སྐུ་གཟུགས་བཟང་པོ་ཟེར་ཞུ་གེ་ན། ད་རྣམ་ཐར་ལས་རིམ་གྱི་ཚོགས་པ་འདི་ནང་ལུ་བཞུགས་ཏེ་ཡོད་མི་ག་ར་ལུ། ད་དེ་དང་གཅིག་ཁར་ལུ་ད་ཁ་ཙ་གི་རྣམ་ཐར་འཕྲོ་མཐུད་དེ་ཏེ་ད་རེས་ནཱ་ལུ་མར་ཕུལ་ནི་ཨིན། ཏེ་ད་རེས་ལུ་བཟུམ་ཅིག་འབད་བ་ཅིན་ཏེ་ཡབ་རྒྱལ་པོས་གཙོས་པའི་གི་ཞབས་བསུ་ཞུ་མི་ཚུ་གིས་འབད་ཞིན་ན་ལྷོ་སྒོ་གི་ཐང་ནང་ལུ་ཕེབས་བསུ་ཞུ་བའི་གི་སྐོར་ལས་སྦེ་ཏེ་ནཱ་མར་ཕུལ་ནི་ཨིན། ཏེ་དེ་ལས་ཉིན་གུང་ཏེ་ཡོལ་ཙམ་ཅིག་ལུ་ནོར་བཟང་དང་ཡིད་འཕྲོག་ལྷམོ་གིས་སྦེ་ཏེ་དེ་སྦེ་ཞབས་སྐྱེལ་ཞུ་མི་དཔུང་ཚོགས་དང་བཅསཔ་གྱངས་ཁ་མ་ཆོདཔ་རྟགས་མཚན་ཏེ་ལེ་ཤ་དང་བཅསཔ་སྦེ་བྱོན་འོངམ་ད་ལུ་ཏེ་ཡུམ་གྱིས་དེ་སྦེ་ཏེ་དེ་ཚུ་ལུ་དེ་སྦེ་གསུངས་ནུག། སྙིང་དང་འདྲ་བའི་ནོར་བཟང་ཡིད་འཕྲོག་གཉིས། རྒྱལ་མི་དངོས་སུ་མཇལ་བ་ངོ་མཚར་ཆེ། ཡང་ཡང་སྙིང་ནས་དྲན་པའི་གདུང་སེམས་ཀྱིས། ལྷང་ལྷང་སྐད་ཀྱིས་འབོད་པའི་གསོལ་བ་བཏབ། བསམ་བསམ་སྨོན་པའི་དོན་དེ་དེ་རིང་འགྲུབ། གསལ་གསལ་བདེ་སྐྱིད་ནས་ཉི་ཟླ་ཟུང་དུ་ཤར། མ་རྒན་སང་ཉིན་ཤི་རུང་ང་མི་འགྱོད་ཟེར། ད་ངེ་གི་དོན་སྙིང་དང་འདྲ་བའི་གི་ནོར་བཟང་དང་ཡིད་འཕྲོག་གཉིས་ད་རྐྱེན་བར་ཆད་ག་ནི་ཡང་མ་བྱུང་པ་ཞིན་ན་ད་རེས་ཞལ་དངོས་སུ་མཇལ་ཚུགས་མི་འདི་ལུ་ངོ་མཚར་ཆེ། སྙིང་དང་མིག་གི་ལས་ར་ཏེ་ཡང་ལས་ཡང་དུ་སྦེ་དྲན་པའི་གི་གདུང་སེམས་ཀྱིས་འབད་ཞིན་ན་ལྷང་ལྷང་སྐད་ཀྱིས་འབོ་སྟེ་གི་སྦེ་གསོལ་བ་བཏབ། སྨོན་ལམ་ཏེ་དེ་སྦེ་བཏབ་སྟེ་གི་སྦེ་འབད་བའི་གི་དོན་དེ་དུས་ད་རེས་འགྲུབ་པ་གིས་མ་ཚད་འོད་གསལ་བའི་གི་བདེ་སྐྱིད་ཀྱི་ཉིམ་དང་ཏེ་དེ་སྦེ་ཟླཝ་ཡང་དུས་མཉམ་ཤར་བ་ལས་བརྟེན་ཨའི་ང་ཡང་ནངས་པ་ཤི་རུང་བློ་འགྱོད་པ་མེད་ཟེར་གསུངས་ཏེ་གི་འབད་ཞིན་ན་ཏེ་ནོར་བཟང་དང་ཡིད་འཕྲོག་གཉིས་ལུ་ཕྱག་རེ་རེ་གིས་ཏེ་དེ་སྦེ་བཤིག་སྟེ་གི་འབད་ཞིན་ན་དགའ་དྲགས་སྦེ་ཏེ་དེ་སྦེ་ཏེ་ངུ་ཤོག་ཟེར་ཏེ་དེ་སྦེ་འབད་དོ་བཟུམ་སྦེ་སྤྱན་ཆབ་བསིལཝ་ད་ལུ་ནོར་བཟང་གིས་སྦེ་ཡུམ་གྱི་ཕྱག་དབུ་ཡི་ཏེ་དེ་སྦེ་སྤྱི་གཙུག་གུ་ལུ་བཀལ་ཏེ་གི་སྦེ་དེ་སྦེ་གསུངས་ནུག། ཐོག་མེད་ལས་ཀྱིས་བསྐོས་པའི་ཨ་མ་ནི། ལུས་ཅན་ཀུན་ལ་ཡོད་པ་སྲིད་ན་ཡང་། ཡང་ཡང་དྲིན་གྱིས་བསྐྱངས་པའི་ངའི་ཨ་མ། བདག་ཕྱིར་གདུང་བའི་རྩེ་ལ་གཏོང་བསམ་ན། བཀའ་དྲིན་བསྐྱེད་པའི་བག་ལ་ཞན་མི་ནུས། ཁྱོད་ཉིད་བྱང་ཆུབ་ལམ་ལ་མ་འགོད་པར། ནོར་བཟང་ཅི་འདོད་མི་འདོད་དམ་བཅས་སོ་ཟེར། ད་ཐོག་མ་མེད་པའི་གི་དུས་ལས་འབད་ཞིན་ན་ལས་ཀྱིས་བསྐོས་པའི་གི་ཨའི་དེ་ད་ལུས་ཅན་ཟེར་འགྲོ་བ་སེམས་ཅན་ག་ར་ལུ་ཡོདཔ་སྲིད་རུང་ཏེ་ཡང་ལས་ཡང་དུ་ལུ་དྲིན་གྱིས་བསྐྱངས་པའི་གི་ངེ་གི་ཨའི་དེ་ཏེ་ངེ་གི་དོན་དུ་ལུ་ཐུགས་གདུང་སྟེ་གི་འབད་ཞིན་ན་བརྩེ་གདུང་མཛད་མི་དེ་ལུ་མནོ་བསམ་ཏེ་དེ་སྦེ་བཏང་སྟེ་གི་སྦེ་བལྟ་བ་ཅིན་བཀའ་དྲིན་བསྐྱེད་པའི་གི་བར་ན་ལུ་ཡང་ཏེ་དེ་སྦེ་མཇལ་མི་ཚུགས་ནི་ཨིན་མས། ཨའི་ཁྱོད་བྱང་ཆུབ་ཟེར་སངས་རྒྱས་ཀྱི་གོ་འཕང་ལུ་མ་བཀོད་ཚུན་ཚོད་ཀྱི་བར་ན་ནོར་བཟང་ང་ག་དགའཝ་སྦེ་མི་འདོད་དོན་གྱི་ཁས་བླངས་དམ་བཅའ་འབད་དེ་གི་སྦེ་ཡོད་ཟེར་གསུངས་ཞིན་ན་ཡུམ་སྲས་གསུམ་ཆ་ར་ཏེ་དེ་སྦེ་ཁྲི་གུ་ལུ་བཞུགསཔ་དང་བསྟུན་ཏེ་གི་སྦེ་ཡིད་འཕྲོག་གིས་དེ་སྦེ་གསུངས་ནུག། ཟབ་ཡངས་ཤེས་བྱའི་མཛད་བཟང་འཕྲིན་ལས་ཀྱིས། སྐུ་ཁམས་དྭངས་ཤིང་ཐུགས་དམ་འཕེལ་ལགས་སམ། ཞེན་ཆུང་ངན་པའི་ཐུགས་རྒྱུད་མ་དཀྲུགས་སམ། བདག་ཉིད་ཡབ་ཡུམ་དྲང་སྲོང་ནོར་བཟང་སོགས། རིམ་གྱིས་ཤེས་བྱའི་རྐྱེན་གྱིས་གྲོགས་སུ་ཤར། ལྷ་ལྡན་ཡུམ་མཆོག་ཁྱེད་དང་མཇལ་བ་ནི། བུ་མོ་ཤི་བའི་ཡུལ་ནས་འཁོར་བ་དང་མཚུངས་ཟེར། ད་ཡུམ་རིན་པོ་ཆེ་ཟབ་པ་དང་རྒྱ་ཆེ་ཡི་གི་ད་ཤེས་བྱ་གི་མཛད་བཟང་འཕྲིན་ལས་ཀྱིས་འབད་ཞིན་ན་སྐུ་ཁམས་བཟང་སྦེ་ར་ཏེ་ཐུགས་དམ་གོང་ནས་གོང་དུ་འཕེལ་ཏེ་གི་སྦེ་བཞུགས་ཡོད་ག་ཟེར། ཏེ་གཞན་ཕར་ལོགམ་བསམ་ངན་ཚུ་གིས་འབད་ཞིན་ན་ཐུགས་རྒྱུད་མ་དཀྲུགས་ག་ཟེར། ངན་ཏེ་དེ་སྦེ་ཡབ་དང་ཡུམ་གཉིས་དང་དྲང་སྲོང་ཏེ་རྒྱལ་སྲས་ནོར་བཟང་དེ་ཚུ་རིམ་གྱིས་སྦེ་ཞལ་མཇལ་ཏེ་གི་སྦེ་ཏེ་རྐྱེན་ངན་པ་གྲོགས་སུ་ཤར་བ་གིས་མ་ཚད་ལྷག་པར་དུ་ཡུམ་མཆོག་ཁྱོད་དང་མཇལ་མི་འདི་བུམོ་ཤི་བའི་གི་ཡུལ་ལས་ལོག་འཁོར་དོ་བཟུམ་སྦེ་ཏེ་དེ་སྦེ་བཏང་ཡི་ཟེར་ཞུཝ་ད་ཡུམ་གྱིས་དེ་སྦེ་གསུངས་ནུག། ཨ་མའི་མ་སྐྱེས་བུ་མོ་ཡིད་འཕྲོག་མ། ཨ་མ་ལུས་ཀྱི་དགེ་སྦྱོར་འཕེལ་ན་ཡང་། ཁྱོད་ཉིད་འབྱོན་པའི་ཡུལ་དུ་སོང་བ་ཡིན། ཚེ་མཇུག་མི་འཕྲད་བསམ་པའི་སེམས་ཡིན་གྱི། ཡིད་ལ་བདེ་བ་སྐད་ཅིག་མ་བྱུང་ཡང་། མཆོག་གསུམ་བསླུ་བ་མེད་པའི་ཐུགས་རྗེ་ཡིས། མ་ང་ཡི་གདུང་བ་མ་ལུས་དེ་རུ་སེལ་ཟེར། ཨའི་ང་གིས་ད་ལཱ་ཁག་མ་འབད་བའི་གི་ཏེ་དེ་སྦེ་མ་གསོ་བའི་གི་བུམོ་ཡིད་འཕྲོགམ་ཏེ་ཨའི་ང་ལུས་ཀྱི་དགེ་སྦྱོར་གོང་ནས་གོང་དུ་འཕེལ་ཏེ་གི་སྦེ་འབད་རུང་ཁྱོད་འབྱོན་པའི་གི་ཡུལ་ཁ་ལུ་ཏེ་དེ་སྦེ་ཡར་སོང་ནི་དེ་གིས་ཚེ་ད་རེས་ལོག་ཕྱད་མི་ཚུགས་མནོ་བའི་གི་ཚ་གྱང་གིས་འབད་ཞིན་ན་སེམས་ལུ་བདེ་བ་ཏེ་དེ་སྦེ་སྐད་ཅིག་ཏེ་དེ་སྦེ་མ་བྱུང་པར་ཏེ་དེ་སྦེ་སྡོད་དེ་འབད་ས་ཅིག་རུང་ད་རེས་མཆོག་གསུམ་བསླུ་བ་མེད་པའི་གི་ཐུགས་རྗེ་གིས་འབད་ཞིན་ན་ ཡིད་གཉིས་ཀྱི་སེམས་ཀྱི་ཚ་གྱང་སྡུག་བསྔལ་ག་ར་ཏེ་ད་རེས་སེལ་ཆོག་ཅི་ཟེར་ཏེ་དེ་སྦེ་གསུངས་ནུག། ཏེ་དེ་གི་ཕྱི་རུ་ཏེ་ཡུམ་སྲས་ཏེ་དེ་སྦེ་དབུ་གུར་ཅིག་ནང་ལུ་བཞུགས་ཏེ་གི་སྦེ་ཏེ་གཡུས་ཁ་དང་ཐག་རིང་གཞན་གྱི་ལོ་རྒྱུས་སྐྱོན་དང་ཡོན་ཏན་ཚུ་གི་སྐོར་ལས་གསུང་གྲོས་ཞིབ་ཞིབ་སྦེ་གནང་སྟེ་གི་སྦེ་བཞུགས་ནུག། དེ་གི་ནངས་པ་བྱོནམ་ད་ཏེ་ཕོ་བྲང་ལས་སེར་སྦྲེང་དང་གླུ་གཞས་ཀྱི་རིམ་པ་ཚུ་གིས་སྦེ་ཏེ་དེ་སྦེ་ཚ་ལམ་ཅིག་གི་ས་ཁར་ལུ་ཁྱབ་སྦེ་ཏེ་དེ་སྦེ་སྐུ་མདུན་ལུ་སྦེ་འུར་ཁ་དཀྲིས་ཏེ་གི་སྦེ་ཞིནམ་ལས་ཏེ་ག་ར་རྔ་བརྡུང་དང་ཕྱག་དང་ཏེ་ཡབ་ནོར་ཆེན་འཁོར་དང་བཅས་པ་ཚུ་གིས་སྦེ་ལྷོ་སྒོ་གི་ཐང་ནང་ལུ་ཞབས་སུ་གྲ་སྒྲིག་གནང་བའི་གི་སྐབས་བཙུནམོ་500་དེ་ཚུ་ནོར་བཟང་དང་ཡིད་འཕྲོག་གཉིས་ཀྱིས་ཏེ་དེ་སྦེ་ཞལ་མཇལ་མ་ནོམ་པ་ལུ་ཏེ་དེ་སྦེ་ཁྲོམ་ཁར་མི་ལེ་ཤ་ཚོགས་པའི་གི་སྦུག་ལས་ཏེ་དེ་སྦེ་སེམས་མ་དགའ་རུང་ལྟདམོ་ལྟ་ཏེ་དེ་སྦེ་ཧ་རིན་ཏེ་མི་ཆོས་ཀྱི་ལྟོ་ཚང་ཨིན་ཟེར་བ་ལ་སོགས་པའི་གི་ཏེ་ལོ་རྒྱུས་ཁུངས་མེད་ལེ་ཤ་ཅིག་སླབ་སྟེ་གི་སྦེ་ཏེ་དེ་སྦེ་ཆས་སུ་བཏབ་སྟེ་གི་སྦེ་སྡོད་ནུག། དེ་སྒང་ནོར་བཟང་དང་ཡིད་འཕྲོག་གཉིས་ཏེ་དཔུང་ཚོགས་ཡན་ལག་བཞི་ལྡན་གྱི་སྦུག་ལུ་ཧེ་མ་བ་ཡང་ཏེ་གཟི་བརྗིད་ཆེ་ཏོག་ཏོ་སྦེ་ཡ་མཚན་ཆེ་བའི་གི་ལྷ་ཡི་གི་མཆོད་རྫས་རུ་མཚོན་ལེ་ཤ་ར་ཕྱག་སྟེ་གི་སྦེ་རོལ་མོ་གི་སྒྲ་གིས་སྦེ་ས་དང་བར་སྣང་ག་ར་གང་སྟེ་གི་སྦེ་ཞིནམ་ལས་ཆིབས་བསྐྱོད་གནང་སྟེ་གི་སྦེ་ལྷོ་སྒོ་གི་ཐང་ལུ་ཕེབས་ད་ནོར་བཟང་དང་ཡིད་འཕྲོག་གཉིས་ཀྱིས་ཏེ་དེ་སྦེ་ཡུམ་ལུ་མཇལ་དར་ཚུ་ཡང་ཕུལ་ཏེ་གི་སྦེ་ཕྱག་ཕུལ་ཞིནམ་ལས་ཁྲི་གུ་ལུ་བཞུགསཔ་དང་བསྟུན་ཏེ་གི་སྦེ་ཡབ་རྒྱལ་པོ་གིས་ཏེ་དེ་སྦེ་གསུངས་ནུག། ཕ་ནི་ནོར་བཟང་གཞོན་ནུ་ཚུར་ཉོན་དང་། ཁྱོད་ནི་གསང་སྟབས་ནུབ་ཀྱི་གསུང་དུ་བ། སླར་ཡང་བསམ་ན་ཕམ་ང་རྒྱུ་འབྱོར་ཅན། ད་ལམ་ཕ་བུ་བྲལ་བས་ཤིན་ཏུ་ལན། ནོར་བཟང་དྲི་ཟའི་ཡུལ་དུ་ཐར་པ་ཡི། ཡ་མཚན་སྟོབས་དང་ལྡན་པའི་ཕྱིར་བསྐོ་ཞིང་། ཕ་རྒན་མ་ཤི་གོང་ལ་ཁྱོད་འབྱོར་བས། རྟེན་འབྲེལ་གང་ལས་རྒྱུད་དོན་འགྲུས་མཚམས་སུ། ཕ་བུ་ཨིན་ཅི་ཡིན་ཅི་ལ་ཆེ་བ་ཡི། འགལ་རྐྱེན་སེལ་འཕྲལ་བྱ་རྒྱུ་མ་ཚང་འདུག་ཟེར། ད་ཨ་ཕི་གི་ཏེ་བུ་ནོར་བཟང་གཞོན་ནུ་ཁྱོད་ཚུར་ང་ལུ་རྣམ་ཅོ་གིས་ཉན། ཁྱོད་ཀྱིས་གསང་སྟབས་ཀྱིས་འབད་ཞིནམ་ལས་ནོར་ཅིག་ཡང་ཏེ་དེ་སྦེ་སོང་མི་དེ་ལུ་མནོ་བསམ་ནན་ཏན་བཏང་སྟེ་གི་སྦེ་ལྟཝ་ད་ཨ་པ་ང་ཡང་བློ་འགྱོད་སྦེ་ཨིན་རུང་ད་རེས་ང་བཅས་ཕ་བུ་གཉིས་ཀུ་ཕྱད་ཚུགས་ནི་དེ་གིས་ག་ཅི་དེ་ལེགས་ཤོམ་སོང་ཡི། ནོར་བཟང་ཁྱོད་དྲི་ཟ་གི་གཡུས་ཁ་ལུ་འགྱོ་ཚུགས་པའི་གི་ཏེ་ཡ་མཚན་ཆེ་བའི་གི་སྟོབས་དང་ལྡན་ནི་དེ་གིས་ཨ་པ་མ་ཤི་བའི་གི་ཧེ་མ་ལས་ཁྱོད་ཀྱིས་རང་ཡུལ་ལུ་ལོག་ལྷོད་ཚུགས་ནི་དེ་གིས་རྟེན་འབྲེལ་ཏེ་ག་ཅི་དེ་ལེགས་ཤིག། ད་རེས་ཏེ་ང་བཅས་ར་གི་དགའ་སྟོན་འདི་ང་བཅས་ར་ཕ་བུ་གཉིས་གཅིག་གིས་གཅིག་ལུ་ཡིད་ཆེས་རུང་བའི་གི་ཏེ་དེ་སྦེ་ལེགས་ཉེས་ཀྱི་དབྱེ་བ་ཕྱེ་དགོཔ་ལེ་ཤ་ར་ཡོད་ཟེར་བཀའ་གནངམ་ད་ནོར་བཟང་གིས་སྦེ་ཏེ་དེ་སྦེ་ཞུ་ནུག། ད་ཡབ་ཆེན་ཏེ་འཕགས་པ་བདག་ལ་ཚུར་ཉོན་དང་། བདག་ནི་བྱང་ནས་ཞི་སུ་འཁོར་སོང་དུ། ཡིད་འཕྲོག་མེད་པའི་གང་སོགས་དཔའ་བར་བྲལ། ཡིད་འཕྲོག་ལྗོན་པའི་དབུས་ན་སོང་ཙ་ན། ཡིད་འཕྲོག་ཚུལ་དུ་ཐོན་སྐབས་གསང་སྟབས་ཀྱིས། འཕགས་པར་ཐོན་ཀྱང་བཞུགས་བཅུག་མ་བྱུང་ཡང་། བདག་ནི་གསང་བའི་སྒོ་ནས་མ་སོང་ན། བདག་ལ་སྐྱིད་སྡུག་འདེམས་ཁ་མ་བྱས་ཀྱང་། རྒྱུད་ཀྱི་མཚན་དོན་ངན་པ་བྱུང་དོགས་ནས། སུ་དང་འཕྲད་ཀྱང་མེད་པར་ཕྱིན་ན་ཞིང་། རེ་ནས་དཀོན་མཆོག་རྣམ་གསུམ་སྤྱི་བོར་བསྒོམ། སྐྱེ་མེད་དྲི་ཟའི་ཡུལ་དུ་ཐར་བསམ་བྱུང་། སླར་ཡང་ཆོས་སྐུ་འདིར་ཡབ་དང་བཅས། རྟེན་འབྲེལ་ཕུན་སུམ་ཚོགས་པའི་མཛད་སྒོ་མཛད། ཡབ་ཆེན་མཛད་པར་ཕྱག་བཞེས་ཙམ་དག་ཀྱང་། བདག་ཉིད་ལོག་པར་མ་འཛིན་ཐུགས་རྗེ་ཅན་ཟེར། ཡབ་རྒྱལ་པོ་ཚུར་ང་ལུ་ཉན་ཟེར་ན། ང་སྡེ་གང་བྱང་ལས་གཡུས་ཁ་ལུ་ལོག་ལྷོད་ཞིནམ་ལས་ཡིད་འཕྲོག་ག་ཏེ་ཡར་སོཔ་ཟེར་ཡབ་རྒྱལ་པོ་ལུ་ཞུཝ་ད་ཡིད་འཕྲོག་ལྗོན་པའི་གི་གཡུས་ཁ་ལུ་སོང་ཡི་ཟེར་གསུངས་པ་ལས་བརྟེན་ང་ཡང་ཡིད་འཕྲོག་འཚོལ་བ་ལུ་འགྱོཝ་ད་གསང་སྟབས་ཀྱིས་སྦེ་ཏེ་དེ་སྦེ་འགྱོ་ནི་དེ་གིས་ཡབ་ལས་ཕྱག་དབང་ཞུ་ནི་གི་གོ་སྐབས་སྦེ་མ་བྱུང་། ཏེ་དེ་སྦེ་ཏེ་དེ་སྦེ་གསང་བའི་གི་སྒོ་ལས་སྦེ་ཏེ་དེ་སྦེ་མ་འགྱོ་འདྲཝ་ཅིག་འབདན་ང་ལུ་སྐྱིད་སྡུག་གི་གདམ་ཁ་མེད་རུང་རྒྱལ་ཁབ་ཀྱི་ཏེ་མཚན་དོན་ངན་པ་བྱུང་ནི་གི་དོགས་ཏེ་གི་འབད་ཞིནམ་ལས་ཏེ་ག་དང་ཡང་མ་ཕྱད་པར་ཏེ་བློ་གཏད་པའི་ཡུལ་དཀོན་མཆོག་གསུམ་དུ་བསྒོམ་སྟེ་གི་སྦེ་སོང་ནི་དེ་གིས་ཉེས་སྐྱོན་ག་ནི་ཡང་མེད་པར་དྲི་ཟ་གི་གཡུས་ཁ་ལུ་ལྷོད་ཚུགསཔ་ཅིག། དོ་རུང་ཏེ་དེ་སྦེ་ལོག་སྟེ་ར་གཡུས་ཁ་ལུ་ལྷོད་དེ་གི་སྦེ་ད་རིས་ཡབ་རྒྱལ་པོ་དང་ཞལ་མཇལ་ རྟེན་འབྲེལ་ཕུན་སུམ་ཚོགས་པའི་གི་མཛད་སྒོ་ཚུ་ཡང་མཛད་གནང་ཡི། ད་ལྟོ་ཚུན་ཚོད་ཡབ་རྒྱལ་པོ་ཁྱོད་ཀྱི་མཛད་བྱ་ལུ་ང་གིས་དུམ་གྲ་ཅིག་ཡང་ཕུལ་རྒྱུ་མ་ནོར། ཏེ་དེ་སྦེ་ཐུགས་རྗེ་ཅན་ཟེར་ཕྱག་འཚལ་ནི་དེ་གིས་ཡབ་ཡང་ཐུགས་དགའ་ཅི་སྟེ་ཏེ་དེ་སྦེ་སྐྱོ་དགོཔ་བྱུང་ནུག། ཏེ་དེ་གི་ལས་ཡིད་འཕྲོག་ལྷ་མོ་གིས་ཡབ་རྒྱལ་པོ་ལུ་དེ་སྦེ་ཞུ་ནུག། ཨེ་མ་གསོན་དང་ཡབ་ཆེན་རྒྱལ་པོ་ལགས། ཡབ་ཀྱི་བདེ་གཤེགས་ཀུན་གྱི་སྐྱབས་གཅིག་པུ། མཚུངས་མེད་གྲུབ་པ་ཧ་རི་བཞུགས་ལགས་སམ། ཐུགས་ནི་བདེན་པའི་ཞབས་བརྟན་བཟང་ལགས་སམ། ཟེར་ད་དེ་གི་དོན་དག་དེ་ཉན་གསན་ན་ཡབ་རྒྱལ་པོ། ད་ཡབ་རྒྱལ་པོ་ཁྱོད་ཀྱིས་སྦེ་ཚེ་འདི་ཕྱི་གཉིས་ཀ་གི་སྐྱབས་དང་རེ་ས་མཚུངས་མེད་གྲུབ་པ་ཧ་རི་བཞུགས་ཡོད་ག་ཟེར། ད་མཐུ་སྟོབས་དང་ལྡན་པའི་གི་ཞབས་བརྟན་ཟེར་སྐུ་ཁམས་བཟང་སྦེ་ར་བཞུགས་ཏེ་ཡོད་ག་ཟེར་དེ་སྦེ་ཞུ་ནུག། དེ་ལུ་ཡབ་ཀྱིས་སྦེ་ལྷ་སྲས་ཡིད་འཕྲོག་མ་ཡིས་བདག་ལ་གསོན། བུ་མོ་དཀའ་ཚེགས་ཐུག་གོ་བདེན་ན་ཡང་། དམྱལ་བ་ཞེས་བྱ་མིང་ཙམ་མ་གྲགས་ན། སངས་རྒྱས་ཞེས་པའི་ཐ་དད་སློབ་མ་དེ། དཔེར་ན་ཧ་རིའི་ངན་སྤྱོད་བྱེད་ལས་ཀྱིས། ནོར་བཟང་ཡིད་འཕྲོག་གཉིས་ཀྱི་ཡོན་ཏན་མཐོང་། བསམ་བཞིན་ཀུན་ཉིད་མཆོད་པའི་མཆོད་རྟེན་གྱི། ལྷ་མིའི་ཡུལ་གྲུ་ཀུན་ལ་མ་གྲགས་ནམ། ཕ་རྒན་མགོ་བོ་འཁོར་བའི་བྱས་པ་ལ། འགྱོད་སེམས་ཞིབ་ཅིང་མ་འགྱངས་མྱུར་དུ་བྱེད་ཟེར། ད་ལྷ་སྲས་ཡིད་འཕྲོག་མ་ང་ལུ་ཉན་གསན་ན་བུམོ་ཁྱོད་ཀྱིས་གསུངས་མི་འདི་ཐུགས་བདེན་རུང་དམྱལ་བ་ཟེར་བའི་གི་མིང་འདི་མེན། སངས་རྒྱས་ཟེར་བའི་གི་ཐར་པ་དེ་མི་འོང་ནི་ཨིན་པས། དཔེ་འདི་དང་འདྲཝ་སྦེ་ཧ་རི་གི་བསམ་སྤྱོད་ཀྱིས་སྦེ་ད་རིས་ནོར་བཟང་དང་ཡིད་འཕྲོག་ཁྱོད་གཉིས་ཀྱི་ཡོན་ཏན་ཡང་མཐོང་ཡི། ད་མནོ་བསམ་ནང་འཐེན་བཏང་སྟེ་གི་སྦེ་བལྟཝ་ད་ག་ར་ཡིད་ཆེས་པའི་གི་སྙན་གྲགས་ལྷ་དང་མིའི་ཡུལ་ག་ཏེ་ལུ་ཡང་མ་ཁྱབ་ག་སྨོ་ཟེར། ཨ་པ་ང་མགུ་འཁོར་བའི་གི་ལཱ་ལུ་བློ་འགྱོད་པ་སྐྱེ་བ་ལས་བརྟེན་འདི་ལུ་ཞིབ་དཔྱད་ཡུན་མ་འགྱངས་པ་ཞིག་ནང་འཕྲལ་སྦེ་ར་རྐྱབ་ནི་ཨིན་ཟེར་གསུངས་ནུག་ཟེར་ཞུ་ནི། ལགས་སོ་ལགས། ད་འདི་གི་འཕྲོ་མཐུད་དེ་གི་སྦེ་ནངས་པ་ལས་དུས་ཚོད་ཐོབ་ད་ཐོབ་ད་ར་ཕུལ་གེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རྣམ་ཐར་ལས་རིམ་གྱི་ཚོགས་པ་འདི་ནང་ལུ་བཞུགས་ཏེ་ཡོད་མི་ག་ར་ལུ། ད་འདི་དང་གཅིག་ཁར་ལུ་ད་ཁ་ཙ་གི་ད་རྣམ་ཐར་འཕྲོ་མཐུད་དེ་ཏེ་ད་རིས་ནཱ་མར་ཕུལ་ནི་ཨིན། ཏེ་ད་རིས་ལོ་བཟུམ་ཅིག་འབད་བ་ཅིན་ད་ཆོས་རྒྱལ་ནོར་བཟང་ཕོ་བྲང་ནང་ལུ་ཕེབས་ཏེ་གི་འབད་ཞིན་ན་ཏེ་དེ་ལས་དགའ་སྟོན་མཛད་ས་ལུ་བཙུནམོ་གཞོནམ་ཏེ་དེ་སྦེ་གཉིས་ལུ་སྔར་གྱི་གནས་ཚུལ་དྲི་བ་མཛད་པའི་གི་སྐོར་ལས་ཏེ་ཕུལ་ནི་ཨིན། ཏེ་དེ་འཕྲོ་ལས་ཏེ་སོ་ཁ་ཆེན་པོའི་གི་ནང་ན་ལུ་ཆིབས་བསྒྱུར་མཛད་དེ་གི་སྦེ་དུས་ནམ་ཡང་མ་འབད་བའི་གི་ཏེ་དེ་སྦེ་དགའ་སྟོན་སྦོམ་སྦེ་མཛད་ས་ལུ་ནོར་བཟང་གིས་ཡིད་འཕྲོག་ལྗོན་པའི་གི་གཡུས་ཁ་ལས་བྱོནམ་ད་ཏེ་དྲང་སྲོང་ལུ་ཁ་ཏོན་བཞག་པའི་གི་སྐོར་དང་ཏེ་དེ་ལས་ལམ་འདྲ་གྲོལ་ལུགས་དྲི་ཟ་གི་རྗེ་འབངས་དང་མཇལ་ཚུལ། དེ་ལས་ནོར་བཟང་གིས་ཡིད་འཕྲོག་མའི་གི་ཞི་དྲག་གི་མཛད་སྒོ་ཚུ་གི་སྐོར་ལས་ཏེ་དེ་སྦེ་ཞིབ་ཞིབ་སྦེ་དཔོན་འབངས་ག་ར་འཛོམས་ཐོག་ལུ་ཏེ་དེ་སྦེ་བཀའ་གནང་ནི་དེ་གིས་མི་དྲག་ཞན་བར་མ་ག་ར་ཧ་ལས་ཏེ་གི་སྦེ་ཡ་མཚན་ཆེ་ནུག། དེ་ལས་ཉི་མའི་གི་གསོལ་སྟོན་གྲུབ་དང་བསྟུན་ཏེ་གི་སྦེ་རང་རང་སོ་སོ་གི་གཟིམ་ཅུང་ནང་ལུ་ཕེབས་ཞིནམ་ལས་ཡབ་ཀྱིས་ད་ལས་ཕར་ད་རུང་ཡང་ཐུགས་དགྱེས་པའི་གི་དགྱེས་སྟོན་རིམ་གྱིས་སྦེ་ཏེ་དེ་སྦེ་འབད་ནི་དེ་གིས་ཁྱབ་བསྒྲགས་ཡང་གནང་ནུག། ད་བཙུནམོ་500་གི་གྲས་ལས་ཧེ་མ་ནོར་བཟང་ཁོ་ར་གི་ཐུགས་ལུ་ཡོད་མི་གི་བཙུནམོ་ཚེ་རིང་དབང་མོ་དང་བསམ་འགྲུབ་སྒྲོལ་མ་གཉིས་དེ་སྐུ་མདུན་ལུ་ཏེ་དེ་སྦེ་གསུངམ་ད་ལུ་ཁོང་གཉིས་དེ་སྒང་གནམ་མེད་ས་མེད་འདྲོག་པའི་གི་ཤུགས་ཀྱིས་སྦེ་མོ་སྦེ་སྐུ་མདུན་ལུ་བཅར་ཏེ་གི་སྦེ་དེ་འཕྲོ་ལས་ནོར་བཟང་དང་ཡིད་འཕྲོག་གཉིས་ལུ་མཇལ་དར་ཚུ་ཕུལ་ཏེ་གི་སྦེ་ཞིནམ་ལས་ཕྱག་འཚལཝ་ད་ནོར་བཟང་གིས་དེ་སྦེ་གསུངས་ནུག། ཚེ་དབང་བསམ་འགྲུབ་རྣ་བ་ང་ལ་ཉོན། ང་ཉིད་བྱང་ཕྱོགས་ཡུལ་དུ་སོང་རྗེས་སུ། ཁྱོད་ཅག་500་ཧ་རི་བཅས་པ་ནས། ཕོ་བྲང་དམག་གིས་བསྐོར་བའི་མཛོད་རིགས་སུ། ཡབ་ཆེན་བཀའ་བཞིན་གཤེགས་པ་ཡིད་འཕྲོག་མ། སུས་ཀྱང་སྙིང་ཚིག་ལན་ཞིག་མི་ཐུབ་པས། རྒྱ་ལ་བཙུན་མོ་500་ཡོད་ན་ཡང་། ཁྱོད་ཉིད་ང་དང་བློ་དཀར་དད་ལྡན་ཉིད། ཉོན་མོངས་བྱ་ངན་དེ་འདྲ་བྱེད་དོན་ཅི། སྔ་ཕྱི་བྱེད་བབ་དེ་རྣམས་ཞིབ་ཏུ་ཞུས། གཡོ་ཕུང་བག་ཚ་མེད་པར་བཤད་བྱུང་ན། ཁྱོད་ཉིད་གསད་པར་མི་བྱ་དམ་བཅའོ། གསད་པར་མི་བྱེད་སྙིང་རྗེའི་ཡུལ་ལས་འདས་ཟེར། གཡོ་ཐབས་ག་གིས་འབདཝ་ཨིན་ན་དེ་ཚུ་བག་ཚ་མེད་པར་སླབ་པ་ཅིན། ཁྱེད་གཉིས་མི་བསད་ནི་གི་ཁས་བླངས་དམ་བཅའ་འབད་ནི་ཨིན། གལ་སྲིད་ཁྱེད་གཉིས་ཀྱི་ལོ་རྒྱུས་དེ་ཚུ་ཕྲང་མ་སླབ་པ་ཅིན། སྙིང་རྗེ་གི་ཡུལ་མེན་ཟེར་ཏེ་དེ་སྦེ་བཀའ་གནང་སྟེ་གི་སྦེ་ཞིནམ་ལས་བཙུནམོ་གཉིས་ཀྱིས་མགྲིན་གཅིག་གི་ཐོག་ལས་སྦེ་དེ་སྦེ་ཞུ་ནུག། བྱམས་ལྡན་ཐུགས་རྗེའི་བདག་ཉིད་མི་ཡི་བདག་པོ། བཙུན་མོ་ནག་ཆུང་གཉིས་ལ་སྙན་གསན་དང་། སྔོན་ཆད་502བྱུང་ཚུལ་རྣམས། བདག་ཅག་གཉིས་ཀྱིས་གང་ཤེས་བརྗོད་མི་ཞུ། བདག་ཉིད་སྲོག་ལུས་མེད་པར་ཐུགས་རྗེས་གཟིགས་ཟེར། བྱམས་དང་སྙིང་རྗེ་གི་ཏེ་བདག་ཉིད་མི་ཡི་གི་བདག་པོ། ད་བཙུན་མོ་ནག་ཆུང་ང་བཅས་གཉིས་ལུ་སྙན་གསན་གནང་། ཧེ་མ་འབད་བའི་གི་ཏེ་500གི་བྱ་བ་ངན་པ་བྱུང་ཚུལ་འདི་ང་བཅས་གཉིས་ཀྱིས་ཏེ་གང་ཤེས་མི་འདི་དྲང་སྟེ་གི་སྦེ་ཞུ་གེ། ཉེས་པ་ང་བཅས་གཉིས་ཀྱི་སྲོག་ཐོག་ལུ་མེདཔ་ཅིག་སྦེ་ཐུགས་རྗེས་གཟིགས་གནང་དགོ་ཟེར། པུས་མོ་ཡང་ས་ཁར་བཙུགས་ཏེ་གི་སྦེ་དེ་སྦེ་ཞུ་ནུག། ལྔ་བརྒྱ་དོན་གྱི་སྐྱེས་བུའི་བྱ་ངན་འདི། ཡུལ་ལུ་ཞི་བར་ཞུ་སྙན་གསན་ཅིག། ལྷ་སྲས་ཁྲི་བཙུན་ཡིད་འཕྲོག་ལྷ་མོ་འདི། ཕོ་བྲང་ཆེན་མོ་སྔོན་ཕེབས་རྒྱལ་སྟོན་སྐབས། ཡིད་འཕྲོག་གྲལ་མགོ་བཞུགས་བྱོན་གཡུ་ཁྲི་རྒྱབ། ལྔ་བརྒྱ་གྲལ་བཤམས་ཤིང་གི་ཁྲི་ལ་བཞག། ཕྱི་ནང་རྒྱལ་སྟོན་ཞུ་མི་ནས་སྟོད་ཆ་ཡང་། ལྔ་བརྒྱར་ནག་ཕྱོགས་བྱེད་པའི་སྐལ་ལ་བརྟེན། རྗེ་འབངས་ཀུན་ལ་ལྔ་བརྒྱར་སྐུར་འདེབས་ཅིང་། ལྷ་སྲས་ཚར་གཅིག་མཛད་བྱ་འདོན་པ་ཡི། སྐྱེ་བོ་ཕོ་མོ་མང་པོ་སླེབས་པ་ན། བཙུན་མོ་རྣམས་ཀྱི་རྣ་བར་ཐོས་པའི་ཚེ། ཟས་ངན་ཁོག་ལ་ཤོག་དྲིལ་ཐུང་བ་བྱས། དེ་རྗེས་རྒྱལ་པོའི་དྲུང་དུ་མ་ཐར་བས། ཟླ་ལྷག་སོང་དུ་ལྔ་བརྒྱའི་དྲང་སྲོང་རྣམས། མཚན་མོ་ཚོགས་ནས་བློ་བསྡུར་ཞག་ཤས་བྱས། བདག་ཅག་གཉིས་ནི་མ་ཤེས་ཅི་ཡིན་བྱས། ཉིན་བཞིན་བྱང་གླིང་ཁ་ན་ཀུན་ཤོག་ཟེར། སོ་སོའི་གཡོག་མོ་རྣམས་ཀྱང་རིང་པོ་བཞག། བཙུན་མོ་ཀུན་ཚོགས་ལྷ་སྲས་མི་འདོད་པས། ང་རྒྱལ་སྟོང་ཚུགས་ཚེ་ཚེ་ཅི་རིགས་ལས། འདོད་ལུས་དྲང་སྲོང་དོན་གྲུབ་དཔལ་མོ་ནས། ཀུན་ལ་རྣ་བ་ཉན་ཞེས་འདི་སྐད་དོ་ཟེར། ད་ང་བཅས་ལྔ་བརྒྱ་ཚུ་འདྲེ་དང་གདོན་གྱིས་བཏབ་སྟེ་གི་སྦེ་ཞིནམ་ལས་བྱ་བ་ངན་པ་འབད་མི་ཚུ་ནོར་བཟང་ཁྱོད་ལུ་ཞིབ་ཞིབ་སྦེ་ཞུ་གེ། སྙན་གསན་གནང་ཟེར། རྒྱལ་བཙུན་གྱིས་ཏེ་དེ་སྦེ་ཁྲི་འཛིན་མི་ལྷ་སྲས་ཡིད་འཕྲོག་ལྷམོ་ཕོ་བྲང་ལུ་ཏེ་ཧེ་མ་ཏེ་འགོ་དང་ཐོག་ཕེབས་པའི་གི་དགའ་སྟོན་གྱི་སྐབས་དེ་ལུ་ཡིད་འཕྲོགམ་ལུ་གཡུ་ཡི་གི་ཁྲི་བརྩིགས་ཏེ་གི་སྦེ་ཏེ་དེ་སྦེ་གྱལ་སྒོ་ལུ་བཞུགས་བཅུག། ལྔ་བརྒྱ་ཚུ་ཡང་གྱལ་མཇུག་ལུ་ཤིང་གི་ཁྲི་གུ་ལུ་བཞག་ཞིནམ་ལས་ལྟདམོ་བལྟ་མི་ཕྱི་ནང་གི་ཏེ་དེ་སྦེ་མི་རུ་ཚུ་གིས་ཏེ་ཇ་ཟེར་ཁྲི་དང་ཕུད་དང་དེ་སྦེ་ལྔ་བརྒྱ་ཚུ་ལས་སྣང་ཆུང་འབད་བའི་གི་རྐྱེན་ལུ་བརྟེན་ཏེ་གི་སྦེ་རྗེ་འབངས་ག་ར་ལུ་ད་དབོན་ཚེ་རིང་དབང་དང་ཏེ་བསམ་འགྲུབ་སྒྲོལ་མ་གཉིས་ང་ལུ་རྣམ་ཅོ་གིས་ཉན། ང་བྱང་ལུ་རྒྱབ་ཐལ་བའི་གི་ཤུལ་ལུ་ཁྱོད་ལྔ་བརྒྱ་དང་ཧ་རི་དང་བཅས་ཏེ་དེ་ཚུ་གིས་སྦེ་ཕོ་བྲང་དམག་གིས་བསྐོར་ཏེ་གི་སྦེ་ཞིནམ་ལས་སླབ་མི་ཚུ་ཡབ་རྒྱལ་པོ་གི་བཀའ་ཨིན་ཟེར་ཡིད་འཕྲོགམ་བསད་དེ་གི་སྦེ་ཞིནམ་ལས་དོན་སྙིང་གི་ཚུལ་ལུ་ལེན་དགོཔ་ཡོད་ཟེར་སླབ་ནུག། ང་ལུ་ཁྱོད་བཙུནམོ་ཏེ་ལྔ་བརྒྱ་ཡོད་ས་ལས་ཁྱེད་གཉིས་གཞན་དང་མ་འདྲཝ་ང་ལུ་དང་བཀའ་དེ་གིས་སྦེ་དད་པ་དང་དམ་ཚིག་ལྡན་མི་ཅིག་ཨིན། ད་ལྟོ་གོང་ལུ་སླབ་དོ་བཟུམ་སྦེ་ར་བྱ་བ་ངན་པ་དེ་འབད་དགོ་པའི་གི་དོན་དག་ག་ཅི་ཨིན་ན་དེ་ཚུ་རིམ་པ་བཞིན་དུ་སྦེ་སླབ། དེ་གི་སྐོར་ལས་གཙོ་བོ་ར་ཏེ་ལྔ་བརྒྱ་ཚུ་གིས་སྦེ་བཀུར་བརྗོད་ཞུ་ཡི། ཏེ་ལྷ་སྲས་ཡིད་འཕྲོག་ལྷ་མོ་དེ་སྐུ་གཟུགས་འཇའ་རིསམོ་གི་ཁར་ལུ་ཏེ་དེ་སྦེ་བྱ་བ་སྤྱོད་ལམ་ཚུ་ཡང་ག་ཅི་དེ་ལེགས་ཤོམ་ཡོད་ནི་དེ་གིས་མི་ག་ར་གིས་དེ་གི་སྐོར་ལས་བློ་སླབ་མི་དེ་བཙུནམོ་གཞན་ཚུ་གིས་གོཝ་ད་མཛད་ངན་ཟེར་ཏེ་དེ་སྦེ་དུག་ཁོག་པ་ལུ་སོངམ་དང་འདྲ་བའི་གི་སེམས་མ་བདེཝ་ཆགས་པའི་གི་ཁར་ལུ་དེ་གི་སྟེང་ལས་རྒྱལ་པོའི་གི་སྐུ་མདུན་ལུ་ང་བཅས་ཆ་ཁྱབ་ཏེ་དེ་སྦེ་མ་ཐལ་བར་ཟླཝ་ལྷགཔ་ཅིག་གི་ཤུལ་ལས་ཏེ་ལྔ་བརྒྱ་ཚུ་གི་གྲས་ལས་ལོ་ན་རྒན་ཤོས་ཚུ་ཕྱི་རུ་འཛོམས་ཞིནམ་ལས་ཏེ་དེ་སྦེ་གྲོས་བསྡུར་ཏེ་ཞག་ཅིག་འབདཝ་ད་ང་བཅས་གཞོན་ཤོས་ཚུ་གིས་སྦེ་ཏེ་རྒྱུ་མཚན་མ་ཤེས་པར་ག་ཅི་ཨིན་ན་ཟེར་དྲིཝ་ད་ཁོང་གིས་ཉིནམ་གཅིག་ཏེ་དེ་སྦེ་བྱང་གླིང་ཁ་ནང་ལུ་ག་ར་ཤོག་ཟེར་སླབ་པ་ལས་བརྟེན་ང་བཅས་ཆ་ཁྱབ་རང་རང་སོ་སོ་གི་གཡོགམོ་ཚུ་ཡང་སྦོ་ལོགས་ཁ་ལུ་མ་བཞག་པར་བཙུནམོ་ག་ར་ཚོགས་ཞིནམ་ལས་ལྷ་སྲས་ཡིད་འཕྲོག་ལྷམོ་མི་དགོ་ནི་གི་སྐོར་ལས་ཏེ་དེ་སྦེ་ང་རྒྱལ་གྱིས་དྲེགས་ཏེ་གིས་སྦེ་བློ་འདྲ་མིན་ལེ་ཤ་ར་སླབ་སྟེ་གིས་སྦེ་འབདཝ་ད་དེ་གི་གྲས་ལས་ལོ་ན་རྒན་ཤོས་དོན་གྲུབ་དཔལམོ་གིས་སྦེ་ག་ར་ལུ་རྣམ་ཅོ་ཉན་ཟེར་དེ་སྦེ་སླབ་ཅི། བྱུར་གྱི་སྣ་འདྲེན་རིགས་ངན་སྨྱོན་པ་དང་། ཕུང་བྱེད་རིགས་ནི་བློ་གྲོས་རབ་གསལ་གྱི། གངས་འཁྱམས་ཡིད་འཕྲོག་ལྷ་མོ་ཟེར་བ་དེ། འདིར་སླེབས་བློན་པོ་སྒོ་ཁྲ་ཁ་ཤས་ནས་རྒྱལ་པོ་སྙན་གྲགས་འཕེལ་བའི་ཨ་གསར་གྱིས་སླེབས་འཕྲལ་ཁ་སང་ནང་བཞིན་མཐོང་བཟོས་བྱས། དཔོན་པོ་ཀུན་འདུས་རྒྱལ་པོའི་ལས་ཀྱི་བྱས། མགྲོན་བཞི་གཡོག་མོ་ལ་སོགས་ཅི་འདོད་སྤྲད། འབངས་འཁོར་རྣམས་ཀྱིས་ད་ལྟ་སྟེར་ཆ་ཡང་། དཔོན་ཉིད་ཐུགས་བྲེལ་རང་ཕྱོགས་ནོར་ཕྱོགས་བྱས། མི་འཆམ་ཉ་པ་སྐྱེས་པའི་བུ་མོ་ལ། འདི་ཙམ་རྒྱལ་པོའི་མཐོང་བཟོས་ཡོད་ཟེར་ན། རང་གཞན་500་རང་ར་ཕ་མིང་གི། གཏེར་ལུང་སུ་འདྲེ་བྱས་པའི་བཙུན་མོ་ཡིན། ན་ཆུང་ཁྲི་གཞུང་གསུམ། སྔར་གྱི་དུས་ན་བཙུན་པོ་500་ཟེར། རྒྱལ་པོ་ཅན་ལ་དུད་འགྲོའི་རྩི་བཅུག་ཟེར། ཡིད་འཕྲོག་ཟེར་བའི་རྐང་འཆམ་འདུལ་ཆོག་ནས། 500་རྒྱལ་པོའི་དྲུང་དུ་ཐར་མི་སྲིད། ཡིད་འཕྲོག་མེད་པའི་ཐབས་ཤིག་མ་བྱས་ན། ཕྱིན་ཆད་གཡོག་མོ་མཐོང་ཡང་བྱེད་པ་དཀའ། ཡབ་ཆེན་ཆོས་ནི་རྣལ་འབྱོར་ཧ་རི་སྟེ། ཐབས་དང་མན་ངག་རྫུ་འཕྲུལ་ཤིན་ཏུ་ཆེ། སྡེ་དྲུང་རང་ཅག་ཁ་ཤ་བཅག་ནས་ནི། ཡིད་འཕྲོག་མེད་པའི་ཐབས་ཤིག་ཞུ་རུ་འགྲོ་ཟེར། ཟེར་བའི་གཏམ་ལ་ཀུན་ཉིད་བློ་ཐག་ཆོད། དམ་ཚིག་གཞན་འཇོམས་མེད་པའི་ཐེའུ་ཡི་དུས། བདེ་འགྲོའི་པདྨ་ཆེན་པོའི་བཙུན་མོ་ཞིག། ནུབ་ཀྱི་ཧ་རིའི་དྲུང་དུ་ཐོན་སོང་ཞིང་། ཕྱི་སྐོར་ཞལ་བཞེས་བཟང་ཚུལ་དགའ་སྤྲོ་བཅས། དེ་རྗེས་རྒྱལ་པོ་བྱང་དུ་ཕེབས་སར་ཐོན། ཧ་རིའི་དྲུང་དུ་དྲན་སོང་ཡང་ཡང་འགྲོ། ཉིན་གཅིག་ཡབ་ཀྱི་དྲུང་དུ་ཀུན་ཤོག་ཟེར། ཡབ་ནི་སྔ་རྗེས་སྣང་བ་དེ་གར་སོང་། ལྷ་ཀུན་བདུད་དུ་བཟང་པོའི་ཡིད་འཕྲོག་སྟེ། གར་ནི་སྐད་ངན་མང་དུ་ཡོང་བ་ལ། 500་སྒོ་ཚན་ཐོན། སྙིང་ཚིམ་འཕྲུལ་གྱི་རྫས་སོགས་བརྒྱུད་སོང་བས། སྒོ་ཆ་དར་དྲིལ་མང་པོ་རྩིས་ཁྲར་བཅས། 500་བྲོས་སོང་ཀུན་ཉིད་འདི་སྐད་དུ་ཟེར། ད་ཕྱི་རུ་གི་ཟེར་ཏེ་དེ་སྦེ་ལྟས་ངན་གྱི་སྣ་ཁྱིམ་མི་རིགས་ངན་ཤན་པ་དང་ཕུང་བོ་རྫོགས་མི་གི་རིགས་ཁ་ལས་ཏེ་བློ་གྲོས་རབ་གསལ་གྱིས་སྦེ་བཏང་མི་གི་རྐང་འཆམ་ཡིད་འཕྲོག་ལྷ་མོ་ཟེར་མི་དེ་ནང་དུ་ལྷོད་ཞིནམ་ལས་ད་བློན་པོ་དང་འབངས་མི་སེར་ཏེ་དེ་ཚུ་གི་གྲས་ནས་སྒོ་སྤྲོ་ཟེར་དེ་སྦེ་སྒོ་དེ་གྲལ་དག་པ་ཅིག་གིས་སྦེ་རྒྱལ་པོའི་གི་ཏེ་དེ་སྦེ་སྙན་ཞུ་ཕུལ་བའི་གི་རྐྱེན་གྱིས་འབད་ཞིན་ན་ཡིད་འཕྲོག་ལྷོད་པའི་གི་འཕྲོ་ལས་ཏེ་དེ་སྦེ་ཁ་ཙ་ཏེ་དེ་སྦེ་ཞུ་དོ་བཟུམ་བརྩི་མཐོང་འབད་ཞིན་ན་ཏེ་དེ་སྦེ་དཔོན་འབངས་ག་ར་འཛོམས་ཏེ་གི་སྦེ་ཐུགས་མཉེས་པའི་གི་རྟེན་འབྲེལ་གྱིས་འབད་ཞིན་ན་ཏེ་དེ་སྦེ་རྒྱན་ཆ་དང་གོ་ལ་ཕྱག་ཞུ་མི་གཡོགམོ་ལ་སོགས་པ་ག་དགོཔ་བྱིན་ཏེ་གི་སྦེ་ཏེ་འབངས་འཁོར་འདི་ཚུ་གིས་ཁྲི་དར་ཕུལ་དགོཔ་བཅའ་སྒྲིག་རྐྱབ་དགོཔ་ཚུ་ཡང་ཏེ་དེ་སྦེ་སྒྲིག་སྒྲིགཔ་ཅིག་འབད་དཔོན་དང་གཡོགམོ་གིས་ཏེ་ང་བཅས་ཆ་ཁྱབ་ལུ་སྣང་ཆུང་འབད་ཡི། ཏེ་དེ་སྦེ་རྐང་འཆམ་ཤན་པ་འདི་གིས་འབད་ཞིན་ན་ཏེ་འཁྱིད་འོང་མི་འདི་ལུ་རྒྱལ་པོ་གིས་དེ་ཚུན་ཚོད་ཀྱི་བརྩི་མཐོང་ཡོད་པ་ཅིན་ང་བཅས་500་ཚུ་འདི་རང་རང་སོ་སོ་གི་ཕམ་ཚུ་གིས་སྦེ་ཏེ་དེ་སྦེ་སྟེར་གནང་ཟེར་དེ་སྦེ་བྱིན་གནང་འབད་དེ་གིས་འབད་ཞིན་ན་ཏེ་དེ་སྦེ་སྲོག་སྐྱོབ་ཀྱི་རིམ་པ་ཚུ་ཡང་སྒྲིག་སྟེ་གིས་སྦེ་འབད་བའི་གི་རྩིསམ་ཨིན་པ་ལས་བརྟེན་དེ་ཚུན་ཚོད་ཀྱི་སྣང་ཆུང་འབད་མི་རྒྱལཔོ་གིས་ཁྲལ་གཞུང་ལུ་མནོ་བསམ་བཏང་། ཧེ་མ་བཙུནམོ་500་ཟེར་རྒྱལ་པོ་གི་སྤྱན་ལུ་ཚུད་པ་ཆ་འཇོག་མཛད་ཅི། ད་ཡིད་འཕྲོག་ཟེར་བའི་གི་རྐང་འཆམ་འདི་ལྷོད་ཞིནམ་ལས་བརྟེན་ད་500་ད་ཚུར་ལས་རྒྱལ་པོ་གི་སྐུ་མདུན་ལུ་རྩ་ལས་ཏེ་དེ་སྦེ་མ་ཐར། ཡིད་འཕྲོག་མེད་པའི་གི་ཐབས་ཤེས་ཅིག་ཏེ་དེ་སྦེ་མ་འབད་བ་ཅིན་ཤུལ་ལས་ང་བཅས་ཆ་ཁྱབ་ལུ་གཡོགམོ་བཟུམ་ཅིག་གི་བརྩི་མཐོང་ཡང་མཛད་པ་ལཱ་ཁག་ནི་འདི་ཨིན་མས། ཡབ་ཆེན་གྱི་ཆོས་ནི་ཏེ་དེ་སྦེ་རྣལ་འབྱོར་པ་ཧ་རི་འདི་ཐབས་དང་མན་ངག་རྫུ་འཕྲུལ་ག་ཅི་འདི་ཡོད། ང་བཅས་དག་པ་ཅིག་གིས་ཏེ་དེ་འདི་གི་སྐུ་མདུན་ལུ་བཅར་ཏེ་གིས་འབད་ཞིན་ན་ཡིད་འཕྲོག་མེད་པའི་གི་མེདཔ་སྦེ་བཟོ་ནི་གི་ཐབས་ཤེས་ཅིག་ཞུ་བར་འགྱོ་གེ་ཟེར་བའི་གི་གཏམ་འདི་ལུ་ག་ར་གིས་ཁ་ཉན་ཏེ་གིས་འབད་ཞིན་ན་སེམས་ཐག་བཅད་དེ་གིས་སྦེ་དམ་ཚིག་ཏེ་དེ་སྦེ་འགྱུར་ནི་མེད་པའི་གི་ཐིའུ་བཏུལ་ཏེ་གིས་འབད་ཞིན་ན་ཏེ་དོན་གྲུབ་དཔལ་གྱིས་སྦེ་གཙོས་པའི་གི་བཙུནམོ་བཞི་ཕྱི་རུ་ཅིག་ཧ་རི་གི་སྐུ་མདུན་ལུ་སོང་སྟེ་གིས་སྦེ་ཏེ་ལོག་འོངམ་ད་ཧ་རི་གིས་ཏེ་ཞལ་གྱིས་བཞེས་ཏེ་གིས་འབད་ཞིན་ན་དེ་ལས་ཤོམ་སོང་ཡི་ཟེར་དགའ་སྤྲོ་འབད་དེ་ཡོད། དེ་གི་ཤུལ་ལས་ཏེ་རྒྱལཔོ་བྱང་ལུ་བྱོན་ཞིནམ་ལས་ཧ་རི་གི་སྐུ་མདུན་ལུ་དོན་གྲུབ་དཔལ་གྱིས་ཁྲེལ་ཁྲེལ་སྦེ་ར་སོང་སྟེ་གིས་སྦེ་ཉིནམ་གཅིག་འབདཝ་ད་ཡབ་ཀྱི་སྐུ་མདུན་ལུ་ག་ར་ཤོག་ཟེར་ཏེ་ཡབ་ཀྱིས་500་ཚུ་ལུ་དེ་སྦེ་གསུངས་ཏེ། ལྷ་ག་ར་གིས་བསླུས་སྦེ་བཏང་བའི་གི་ཡིད་འཕྲོག་ལྷ་མོ་འདི་ག་ཏེ་ལྷོད་ཏེ་དེ་སྦེ་ག་ཏེ་ལུ་སྡོདཔ་ཅིག་རྐྱེན་ངན་ཏེ་དེ་སྦེ་ལེ་ཤ་ར་བྱུངམ་མས། ཁྱེད་500་ཚུ་གིས་ད་སྒོ་ཚན་འབག་སྟེ་གིས་འབད་ཞིན་ན་ཡིད་འཕྲོག་བྲོས་ཞིནམ་ལས་དོན་སྙིང་གི་ཚུལ་ལུ་ཏེ་ཁྲུས་ཀྱི་རྫས་སྦེ་ལེན་དགོ་པས་གསུངས་ཏེ་གིས་འབད་ཞིན་ན་སྒོ་ཁྲབ་དང་མདའ་གྱི་ཅུ་ ལེ་ཤ་ཅིག་ཏེ་དེ་སྦེ་རྩིས་ཁྲ་ཚུ་གནངམ་ད་ཏེ་རྔ་པ་རྒན་ཤོས་ཚུ་སེམས་དགའ་སྟེ་གི་སྦེ་ཏེ་དེ་སྦེ་སླབ་ཅི། རང་རེའི་བསམ་དོན་ཉི་མ་ལྟར་འགྲུབ། དགོན་ཆེན་མ་ཎི་ཤོག་སེར་ཕྱིན་པ་ལ། རང་ཅག་གཉིས་ཀྱིས་མཚོན་པའི་གཞོན་གྲས་ཚོ། ལེགས་ཉེས་གང་བྱེད་དབང་ཆ་མེད་ངེས་ཡིན། བཙུན་མོ་བགྲེས་སོང་ཧ་རི་བཅས་པ་ལ། བཀའ་དྲིན་གནང་ན་རྒྱལ་པོ་དགོངས་པ་དང་། རང་ཅག་སྲོག་ལ་ཉེས་མེད་ཐུགས་རྗེས་གཟིགས་ཟེར། ད་འབདན་ད་ང་བཅས་ར་གི་བསམ་དོན་འདི་ཉིནམ་ད་རིས་ལས་འགྲུབ་ཅི། ཁྱེད་དགོན་ཆེན་ག་ར་ཤོག་ཟེར་ཐོན་འོངམ་ད་ལུ་ང་བཅས་ཀྱིས་གཙོས་པའི་གི་ལོ་ན་གཞོནམ་ཚུ་ལེགས་ཉེས་ག་ཅི་ཨིན་ན་བརྟག་ཞིབ་དཔྱད་དེ་གི་སྦེ་འབད་བའི་གི་རང་དབང་ཡང་མ་བྱུང་། དེ་འབད་ནི་དེ་གིས་བཙུནམོ་འདི་རྒན་ཤོས་ཚུ་དང་ཧ་རི་ལུ་བཀའ་དྲིན་མཛད་གནང་བ་ཅིན་ཏེ་རྒྱལ་པོའི་ཐུགས་བཞེད་གནང་མི་གི་དམིགས་ཡུལ་འདི་འགྲུབ་ཚུགས་འོང་། ང་བཅས་ཚུ་གི་སྲོག་ལུ་ཉེས་སྐྱོན་མེདཔ་ཅིག་སྦེ་ཐུགས་རྗེས་གཟིགས་དགོ་ཟེར་དེ་སྦེ་ཞུ་ནུག། དེ་ལས་རྒྱལ་སྲས་ནོར་བཟང་ལྡན་མ་གཞི་ཁོང་གཉིས་ལུ་ཡིད་ཆེས་ཏེ་གི་སྦེ་འབད་རུང་ཏེ་ཕྱིས་སུ་སྐོར་ལས་ཏེ་སྒོམ་ཁྲིད་པའི་གི་ཚུལ་མཛདཔ་ད་ཡིད་འཕྲོག་གི་བཙུནམོ་གཉིས་ལུ་དེ་སྦེ་གསུངས་ནུག། ཚུར་ལ་ཉོན་དང་བཙུན་མོ་གཞོན་ནུ་གཉིས། གང་གསུང་གཏམ་འདི་དྲང་པོ་ཚིག་ཏུ་གོ། སྣང་གྲགས་དུག་གསུམ་ཁོང་ཁྲོའི་བདག་འཛིན་འདི། རང་གཞན་གཉིས་ལ་ཕུང་བའི་རྒྱུ་དུ་ཕྱིན། བཙུན་མོ་དོན་གྲུབ་དཔལ་མོ་བཙུན་ཤོས་ཀྱི། ལེགས་ཉེས་དབང་ཆ་མེད་པ་ཆོས་ཉིད་བདེན། ཆོས་ཉིད་ངེས་པར་མི་བཟོད་ཟས་སྐོམ་བཞེས། སྲོག་ལ་མེད་པར་ཞུ་བ་ང་ཡིས་བྱས་ཟེར། ཚུར་ང་ལུ་ཉན་ཟེར་ན་ད་བཙུནམོ་གཞོནམ་ཏེ་དེ་སྦེ་གཞོན་ཤོས་གཉིས་ད་རེས་ཁྱོད་གཉིས་གང་གསུངས་མི་གི་གཏམ་འདི་དྲང་པོ་གི་ཚིག་སྦེ་གོ་ཡི། ནང་གི་དགྲ་ཉོན་མོངས་པ་དུག་གསུམ་ད་ཁོང་ཁྲོ་གི་བདག་འཛིན་འདི་རང་དང་གཞན་གཉིས་ཆ་ར་མེདཔ་བཏང་མི་གི་རྒྱུ་ཨིན། བཙུནམོ་དོན་གྲུབ་དཔལ་མོ་བཙུན་ཤོས་ཀྱིས་འབད་ཞིན་ན་ལེགས་ཉེས་ཀྱི་བརྟག་དཔྱད་འབད་ནི་གི་དབང་ཆ་ཏེ་དེ་སྦེ་མེད་མི་འདི་ཁྱོད་གཉིས་བདེན། ད་ཁྱོད་ར་གཉིས་འདི་གི་སྐོར་ལས་ཐུགས་སྡུག་བསྔལ་དང་ཚ་གྱང་མ་མཛད་པར་ཞིན་ན་ཏེ་དེ་སྦེ་བཟའ་བཏུང་འདི་ཚུ་བཞེས་ཤིག། སྲོག་ལུ་ཉེན་ཁ་མེདཔ་ཅིག་ཏེ་ང་གིས་ཞུ་གེ་ཟེར་སྐུ་མདུན་ལུ་བཅར་བཞག་སྟེ་གི་འབད་ཞིན་ན་ཏེ་གསོལ་རས་གནང་ནི་དེ་གིས་བཙུནམོ་གཉིས་ཀྱིས་ཡིད་འཕྲོག་མ་ལུ་ཕྱག་ལེ་ཤ་ར་འཚལ་ཏེ་གི་སྦེ་ཏེ་དེ་སྦེ་ཞུ་ནུག། ཐུགས་རྗེའི་མངའ་བདག་བྱང་སེམས་དགྲ་བགེགས་བཞུགས། ངག་གི་ཁོང་ཁྲོ་དྲི་མ་མ་གོས་པའི། བདག་མེད་བརྫུས་པའི་ཕུང་པོ་ཁྱོད་གསོན་དང་། གསོན་མིན་བྱ་ངན་གཞན་གྱིས་བདག་ཅག་ཕུང་། ཁྱོད་ཀྱི་ཐུགས་རྗེ་བཟང་པོ་ཆུ་ཀླུང་ནས། གཞན་ཕན་སྐྱབས་ཀྱི་འཁོར་ནི་མ་དོར་ཞིག་ཟེར། ད་ཐུགས་བརྩེ་ཡི་མངའ་བདག་བྱང་ཆུབ་སེམས་དཔའ་མཁའ་འགྲོ་ཁྱོད། ད་ཉོན་མོངས་པ་ང་རྒྱལ་དང་ཁོང་ཁྲོ་གི་ཏེ་དྲིམ་གྱིས་སྦེ་མ་གོས་པའི་གི་བདག་མེད་བརྫུས་པའི་གི་ཕུང་པོ་སྦེ་བཞུགས་མི་གི་གཉེན་ཟེར་ན། ད་སེམས་མིན་བྱ་བ་ངན་པ་གཞན་གྱིས་ང་བཅས་མེདཔ་བཏང་རུང་ཡིད་འཕྲོག་ཁྱོད་ཀྱི་ཐུགས་བརྩེ་བ་བཟང་པོའི་གི་ཆུ་ཀླུང་ལས་སྦེ་གཞན་ཕན་སྐྱབས་ཀྱི་འཁོར་ནང་ལས་ཏེ་དེ་སྦེ་མ་འགོགཔ་ཅིག་སྦེ་དེ་སྦེ་མཛད་གནང་དགོ་ཟེར་མིག་ཏོ་ལས་མིག་ཆུ་ཐོན་ཏེ་གི་སྦེ་ཕྱག་འཚལ་ནུག་ཟེར་ཞུ་ནི། ལགས་སོ་ལགས། ད་ད་རེས་ཨ་ནེམ་ཅིག་ནང་བཞག་ཞིན་ན་ཏེ་དེ་གི་འཕྲོ་མཐུད་དེ་གི་སྦེ་ནངས་པ་ལས་ཕུལ་གེ་ཟེར་ཞུ་ནི། སྐུ་གཟུགས་བཟང་པོ་ཟེར་ཞུ་ནི་ལགས། རྣམ་ཐར་ལས་རིམ་གྱི་ཚོགས་པ་ད་དེ་ནང་ལུ་བཞུགས་ཏེ་ཡོད་མི་ག་ར་ལུ། འདི་དང་གཅིག་ཁར་ལུ་ད་ཁ་ཙ་གི་ད་ཆོས་རྒྱལ་ནོར་བཟང་གི་རྣམ་ཐར་འཕྲོ་མཐུད་དེ་ཏེ་ད་རེས་ནངས་པ་ཕུལ་ནི་ཨིན། ཏེ་ད་རེས་ལུ་འབད་བ་ཅིན་ཆོས་རྒྱལ་ནོར་བཟང་གིས་འབད་ཞིན་ན་བཙུནམོ་གཞོནམ་གཉིས་ཀྱི་ཏེ་ངག་བཅད་ཡིག་ཐོག་ལུ་བཀོད་དེ་གི་སྦེ་ཏེ་ཡབ་ལུ་ཕུལ་བཞིན་དུ་ཡབ་ཀྱིས་ཞིབ་དཔྱད་རིམ་པ་མཛད་པའི་གི་སྐོར་ལས་ཏེ་ད་རེས་ནངས་པ་ཕུལ་ནི་ཨིན། ང་གིས་ཡིད་འཕྲོག་གཞན་གྱིས་གསོད་པ་ཅིན། མི་ལེན་ནི་ཨིན་མས་ཟེར་མནོ། ཁོང་རྔ་རྒྱབ་ཚུ་གིས་ཏེ་དེ་སྦེ་འབད་ཞིན་ན་གསོད་པ་ཅིན་ལེགས་ཤོམ་འོང་ནི་འདྲས་ཟེར་ཏེ་དེ་སྦེ་ཞུ་བཞིན་དུ་ཁོང་རྔ་རྒྱབ་ཚུ་ལུ་ཏེ་ཡབ་རྒྱལ་པོ་གིས་བཀའ་གནང་སྟེ་གི་སྦེ་ཧ་རི་དང་ཏེ་ང་དང་བཅས་པའི་ཏེ་ང་བཅས་ཆ་ཁྱབ་ཚུ་ལུ་མཚོན་ཆ་གནང་ཞིནམ་ལས་ཏེ་ཕོ་བྲང་བསྐོར་བའི་ཏེ་དེ་སྒང་ཡིད་འཕྲོག་ནམ་མཁའ་ལུ་འཕུར་ཡར་སོང་པ་ལས་བརྟེན་བསད་མ་ཚུགས། དེ་ཚུ་ཡབ་རྒྱལ་པོ་ཁྱོད་ཀྱིས་སྦེ་ཐུགས་ལུ་ཡོདཔ་འོང་མནོཝ་མས། ད་རེས་ཐོ་ཡིག་འདི་ཏེ་ང་ལུ་རྒྱུ་ཆ་མེད། ཁོང་ར་བཙུནམོ་ཚུ་ལུ་བཀའ་དྲིན་མཛད་གནང་ཟེར་དེ་སྦེ་ཞུ་ནུག། དེ་ལུ་ཡབ་རྒྱལ་པོ་དགོངསམ་ཁྲེལ་ཏེ་གི་སྦེ་ཧ་རི་ཏེ་དེ་སྦེ་ཞགས་ཐག་གིས་སྦེ་བཅིངས་ཏེ་གི་སྦེ་ཞིན་ན་གཞན་ཅིག་ལུ་བཞག་སྟེ་གི་སྦེ་བཙུནམོ་ དོན་གྲུབ་བམ་ཁྱེད་ཤོག་ཟེར་གསུངས་བཞིན་དུ་ཁྱེད་འོང་སྟེ་གི་སྦེ་གཅེན་གྱི་རྗེ་ས་ལུ་ལྷོདཔ་ད་ཡབ་རྒྱལ་པོ་གིས་ཏེ་དེ་སྦེ་གསུངས་ནུག། ཕུང་བྱེད་དོན་གྲུབ་པདྨ་རྣ་བ་ཉན། ཁྱོད་ཚོ་བྱ་ངན་བྱེད་ལོ་དེ་ལྟར་དུ། བཙུན་མོ་གཞན་མ་གཉིས་ཀྱི་ཞུ་ཐོ་དེ། ཡིན་མིན་གནས་ལུགས་དྲང་པོར་ད་ཞུ་ཅིག་ཟེར། ད་ཕུང་བཟོ་མི་གི་དོན་གྲུབ་པདྨ་ཁྱོད་རྣམ་ཅོ་ང་ལུ་ཉན། ཁྱོད་ཆ་ཁྱབ་ཀྱིས་ཏེ་ལཱ་ངན་འབད་བའི་གི་འབད་ལུགས་དེ་དེ་སྦེ་འདུག། བཙུནམོ་གཞན་ཤོས་གཉིས་ཀྱིས་སྦེ་ང་རྒྱལ་ཕུལ་བའི་གི་ཞུ་ཚིག་དེ་ད་ཨིན་མིན་ཕྲང་སྟེ་གི་སྦེ་ལོ་རྒྱུས་ཅིག་ད་དོ་རུང་སླབ་ཤིག་ཟེར་ཏེ་དེ་སྦེ་ཧེ་མ་གི་ཞུ་ཐོ་ལྷག་གནངམ་ད་ལུ་དོན་གྲུབ་པདྨ་གིས་ཏེ་དེ་སྦེ་ཞུ་ནུག། ཡབ་ཆེན་དེ་ལྟར་མ་གསུངས་བདག་ལ་གསོན། ཡབ་ནི་500 ཤོག་ཅེས་བྱ་བ་ལས། ཁྱོད་ཀྱི་ཞལ་ནས་ཇི་ལྟར་གསུངས་དག་པ། མི་དེ་ཚུགས་པའི་ཧ་རི་མོ་ཤ་ཟི། ཚུགས་མ་ཆེ་བའི་རིམ་གྲོ་བྱ་དགོས་པའི། བྱབས་ཁྲུས་བྱས་པའི་རྫས་ཀྱི་མཐོང་སྣང་དུ། མིའམ་ཅི་ཡི་ཚིལ་བུ་གྱུར་པ་ལ། ལྷ་ཀུན་བཏུལ་དུ་བརྫངས་པའི་མིའམ་ཅི། ཡིད་འཕྲོག་ཟེར་བའི་བུ་མོ་དེ་ཡིན་པས། ཡིད་འཕྲོག་དྲན་ནས་ཚིལ་བུ་ཁྱོད་ཤོག་གསུངས། དེ་དོན་ཁས་བླངས་མཚོན་ཆའི་ཁྲི་རྩ་བཞུགས། ཕོ་བྲང་500ཧ་རི་བཅས་པས་བསྐོར། ཡིད་འཕྲོག་གནམ་ལ་འཕུར་བའི་གནས་ལ་བརྟེན། ཚིལ་བུ་མ་ལོན་བདག་ལ་བྱ་ཐབས་འཛིན། ཧ་རི་ཡབ་ཀྱི་དྲུང་དུ་བཅར་བ་ཡིས། ཁྲུས་རྫིང་ཁ་དེར་ཡབ་ལ་ཁྲུས་གསོལ་བྱས། དེ་རྣམས་ཀུན་གྱི་དགོངས་པར་རྒྱ་མཚོའི་ཡིན། ཐོག་ཚད་བདག་ལ་ཆ་རྒྱུས་མེད་ངེས་ཡིན། ཞུ་མི་རྣམས་དེ་ར་སྤྲོད་བྱེད་དུ་བཅུག་ཟེར། ད་ཡབ་རྒྱལ་པོ་དེ་སྦེ་མ་གསུང་ང་ལུ་ཉན་ཟེར། དེ་ནང་ལས་ང་བཅས་500ཚུ་ཤོག་ཟེར་བཀའ་གནང་བཞིན་དུ་སྐུ་མདུན་ལུ་བཅརཝ་ད་ཏེ་ཁྱེད་ཀྱི་ཞལ་ལས་ཏེ་དེ་སྦེ་གསུངས་ཡི་ཟེར། ཏེ་དེ་སྦེ་ཟེར་བ་ཅིན་རྨི་ལམ་འཚུབ་མི་དེ་གིས་ཧ་རི་ལུ་མོ་བཏབ་ད་འཚུབ་ངོ་ཡང་ཆེ་བས། དེ་ལུ་རིམ་གྲོ་བྱབས་ཁྲུས་རྒྱས་སྦེ་ར་འབད་དགོ་པའི་གི་མཛད་ཐོ་ཡི་ནང་ལུ་མིའམ་ཅི་གི་ཚུལ་ལུ་ཏེ་དེ་སྦེ་དགོཔ་ད་ལུ་གཞན་ལས་ཐོབ་ཐབས་མེད་པ་ལས་བརྟེན་ལྷ་ག་ར་གིས་བསླུས་སྦེ་བཏང་བའི་གི་མིའམ་ཅི་གི་ཡིད་འཕྲོག་ཟེར་བའི་གི་བུམོ་འདི་ཨིན་པས། ཡིད་འཕྲོག་འདྲེ་ཞིནམ་ལས་ཏེ་ཚུར་ལུ་འབག་ཤོག་ཟེར་གསུངས་ནི་དེ་གིས་འདི་གི་དོན་དུ་ལུ་ཏེ་ཁས་བླངས་མཚོན་ཆ་གི་ཏེ་རྩིས་ཁྲ་ཚུ་ཞུ་སྟེ་གི་སྦེ་ཏེ་ཕོ་བྲང་500ཧ་རི་དང་བཅས་པ་གིས་བསྐོརཝ་ད་ལུ་ཡིད་འཕྲོག་ནམ་མཁའ་ལུ་འཕུར་ཡར་སོང་པ་ལས་བརྟེན་ཚུར་ལུ་མ་ཐོབ་པར་ང་བཅས་ག་ར་བྱ་ཐབས་དང་བྲལ་ཅི། ཏེ་དེ་ལས་ཧ་རི་གིས་སྦེ་ཡབ་ཀྱི་སྐུ་མདུན་ལུ་བཅར་ཏེ་གི་སྦེ་ཁྲུས་ཀྱི་རྫིང་དེ་ཁ་ལུ་ཡབ་ལུ་ཏེ་དེ་སྦེ་ཁྲུས་གསོལ་འབད་མི་འདི་ཚུ་ག་ར་ཐུགས་ལུ་ཡོདཔ་འོང་། ཁོང་གཉིས་ཀྱིས་ཕུལ་མི་གི་ཐོ་ཡི་ནང་ཏེ་དོན་དག་ཚུ་ང་ལུ་རྒྱུས་ཆ་མེདཔ་ཐད་རི་བ་རི་ར་ཨིན། ནཱ་ལུ་ཞུ་མི་ཁོང་ར་གཉིས་ལུ་ཏེ་ར་ཁོང་དྲག་བཅུག་ཟེར་དེ་སྦེ་ཞུ་ནུག། ཁྱོད་ནི་ཧ་རི་དང་དོན་གྲུབ་པདྨ་དེ་གཉིས་ཀྱིས་སྦེ་ཁ་ཏེ་དེ་སྦེ་སེལ་མ་བཏུབ་པ་ལས་བརྟེན་ཡབ་གནམ་མེད་ས་མེད་དགོངསམ་ཁྲེལ་ཏེ་གི་སྦེ་ཧ་རི་ལུ་ཏེ་ཆུ་ཆེན་གྱི་ཏེ་ཚ་འདྲི་གནོན་ཚུལ་གནང་། ཏེ་དེ་བྲག་ཐོག་གི་སྦེ་ཚར་བཅད་དེ་གི་སྦེ་དྲི་བ་བཅད། ཏེ་དེ་གི་དོན་དུ་རང་དབང་མེད་པར་ཕྱི་གི་ཤུགས་དེ་གིས་སྦེ་ཧ་རི་གིས་དེ་སྦེ་ཞུ་ནུག། དགོངས་ཏེ་བདག་གོ་ཡབ་ཆེན་རྒྱལ་པོ་ལ། ཕུང་བྱེད་500བྱེད་ལུགས་དེ་ལྟར་ཡིན། བདག་ཉིད་རང་གི་སྤྱི་བོར་སྡོད་པ་ལ། ནམ་ཞིག་བཙུན་མོ་མི་བཞིན་མདུན་དུ་བྱུང་། དེ་རྣམས་བདག་ལ་སྟོན་ཚུལ་འདི་སྐད་དུ། བྱང་ཆུབ་རྗེ་འབངས་མཛད་ཅེས་འདི་ལྟར་དུ། མི་འཆམ་ཉ་པའི་ཁྱིམ་པའི་བུ་མོ་ལ། ཡིད་འཕྲོག་ཅེས་པའི་མིང་བཏགས་བཙུན་མོ་བཞིན། བདག་ཅག་500རྒྱལ་པོ་ཐུགས་མི་འདུད། 500རྒྱལ་པོ་གྲོང་དུ་ཐར། ཡིད་འཕྲོག་ནམ་ཉིད་མེད་པ་སྐུ་ལ་བཅངས། བཅར་བས་མི་ཚེ་སྟོང་ཟད་བཟོ་དགོས་ཅེས། སྔོན་ཆད་རྒྱལ་པོའི་ཐུགས་དགོངས་འཁྲུལ་དོགས་ཀྱིས། 500བཟོད་པ་སྒོམ་པ་ཡིད་འཕྲོག་མི། ལྟ་བ་ཉིན་རེ་བཞིན་གྱི་ཇེ་མཐོར་གཏོང་། ད་ཆ་500ཚུར་རེ་མ་མཆིས་པས། རང་ཅག་མི་གཞི་བླ་མའི་དྲུང་དུ་བཅར། ཐུགས་གཏད་ཟོར་འཕེན་ལས་སྦྱོར་མི་བཟད་རུང་། ཡིད་འཕྲོག་མེད་པའི་ཐབས་ཤིག་དགོས་ཟེར་བས། ཡང་ཡང་ནན་གྱིས་སྨན་པའི་ངོ་མ་བཅུག། བཙུན་མོའི་བློ་འདོད་སྒྲུབ་པའི་ཁས་ལེན་བྱས། ཡབ་ཆེན་རྒྱལ་པོའི་མཚན་དེ་ལོག་ཐབས་བྱས། མ་ཆགས་ནང་ཚན་མོ་ལུང་ངན་ཤེས་བྱས། ནོར་བཟང་བྱང་ལ་ཕེབས་དོན་ཡིད་འཕྲོག་ནི། ཡབ་ལ་དབུ་སྐོར་ཞུ་སྟེ་བགྲོད་ཐབས་བྱས། བྱ་ངན་ལམ་དུ་མ་སོང་ མཐའ་ར་སྤོང་། ལྷ་རིགས་སྲོག་ཆགས་མེད་པར་ཐུགས་རྗེས་གཟིགས་ཟེར། ཐུགས་བརྩེ་བའི་གི་ཏེ་ཡུལ་ལུ་དགོངས་ཏེ་གི་འབད་ཞིན་ན་སྐྱིད་སྡུག་གཟིགས་ན་ཡབ་རྒྱལ་པོ་ཟེར། ཏེ་ཕུང་ཐིམ་ཁོང་བཙུནམོ་500་གི་འབད་ལུགས་ཚུ་དེ་སྦེ་ཨིན། ང་མཚམས་ཁང་ནང་ལུ་སྡོདཔ་ད་ནོམ་ཅིག་འབད་བའི་གི་སྐབས་ཏེ་ཁོང་བཙུནམོ་བཞི་ང་འབད་ས་ལུ་འོང་སྟེ་གི་སྦེ་ཏེ་དེ་ཚུ་གིས་ཏེ་ང་ལུ་དེ་སྦེ་སླབ་སྟེ་བྱང་ཕྱོགས་རྗེ་འབངས་ཀྱི་མཛད་སྤྱོད་འདི་ཚུ་ཏེ་དེ་སྦེ་འདུག། བྱང་འཁྱམས་ཏེ་གི་སྦེ་ཉ་རོཔ་གིས་སྦེ་འཁྱིད་འོང་མི་གི་བུམོ་ལུ་ཏེ་ཡིད་འཕྲོགམ་ཟེར་བའི་གི་མིང་བཏགས་ཏེ་གི་སྦེ་ཏེ་བཙུནམོ་སྦེ་ཏེ་དེ་སྦེ་བཞེས་ཞིནམ་ལས་ང་བཅས་500་ཚུ་ལས་རྒྱལ་པོ་གིས་ཐུགས་མ་བདེ་ནི་དེ་གིས་ཏེ་རྒྱལ་པོ་གི་སྐུ་མདུན་ལུ་ཐར་མི་སྲིད་པས། ཏེ་ཡིད་འཕྲོགམ་འདི་ཉིན་མཚན་མེད་པར་སྐུ་མདུན་ལུ་བཅར་བ་གིས་མ་ཚད་ངོ་བསྟོད་དང་བརྩེ་གདུང་ཏེ་དེ་ཚུ་འབད་དེ་གི་སྦེ་གནངམ་ཨིན་མས། ཏེ་ཧེ་མ་རྒྱལ་པོ་གི་ཐུགས་དགོངས་དཀྲུག་འོང་མནོ་བའི་གི་དོགས་པ་གིས་སྦེ་ཡིད་འཕྲོགམ་གྱི་ལྟ་བ་ཉིནམ་གཅིག་ལས་ཉིནམ་གཅིག་མཐོང་སུ་མཐོང་སུ་འགྱོ་བ་ལས་བརྟེན་ད་རེས་ང་བཅས་500་ཚུ་ཡང་ཏེ་དེ་སྦེ་རང་ཚུགས་རང་གིས་བཟུང་ཚུགས་པའི་གི་རེ་བ་མེད་ནི་དེ་གིས་ང་བཅས་མི་གཞི་བླ་མའི་གི་སྐུ་མདུན་ལུ་བཅར་ཏེ་གི་འབད་ཞིན་ན་ཏེ་དེ་སྦེ་ཐུགས་གཏད་ཟོར་འཕེན་འཕང་ཟེར་ཏེ་དེ་ཚུ་ལ་སོགས་པའི་གི་དྲག་པོའི་གི་ལས་སྦྱོར་ཏེ་དེ་སྦེ་ག་ཅི་ཅིག་མཛད་རུང་མཛད་དེ་གི་སྦེ་ཡིད་འཕྲོགམ་མེད་པའི་གི་ཐབས་ཤེས་ཅིག་འབད་དགོ་ཟེར། ཏེ་ཡང་ལས་ཡང་དུ་ལུ་སླབ་ཐོན་འོང་པ་ལས་བརྟེན་ང་གིས་ཁོང་ཆ་ཁྱབ་ཀྱིས་ཏེ་དེ་སྦེ་སླབ་ཐོན་འོང་ནི་དེ་གིས་ཏེ་དེ་ཚུ་ང་གིས་ཞིབ་ཞིབ་སྦེ་ཡིག་ཐོག་ལུ་བཀོད་ཞིནམ་ལས་ཏེ་ཐུགས་དག་ནི་གི་དོན་དུ་ལུ་ཡབ་ཀྱི་སྐུ་མདུན་ལུ་སྤྱན་འབུལ་ཞུ་བར་བཅརཝ་ཨིན། ལེགས་ཉེས་ཀྱི་དབྱེ་བ་ཚུ་ཞིབ་ཞིབ་སྦེ་ཏེ་ཐོ་འདི་ནང་ལུ་ཁ་གསལ་ཏོག་ཏོ་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ཞིན་ན་ཡིག་ཐོ་འདི་ཡབ་རྒྱལ་པོའི་གི་ཕྱག་ལུ་ཕུལ་བཞིན་དུ་ལེགས་ཤོམ་སྦེ་གཟིགས་ཏེ་གི་སྦེ་ཏེ་ཡབ་ཡང་ཏེ་ཞལ་གྱི་རྣམ་འགྱུར་མ་འདྲཝ་སོང་སྟེ་གི་འབད་ཞིན་ན་ཏེ་ཕྱག་གཉིས་ཞབས་ཀྱི་པུས་མོ་གུ་ལུ་བཀལ་ཞིན་ན་ཏེ་དེ་སྦེ་གསུངས་ནུག། དེ་ལས་ནོར་བཟང་གིས་འབད་ཞིན་ན་བཙུནམོ་གཞོནམ་ཤོས་གཉིས་ངག་གི་ཡིག་ཐོག་ལུ་བཀོད་མི་འདི་བསྣམས་ཏེ་གི་འབད་ཞིན་ན་ཡབ་ཀྱི་སྐུ་མདུན་ལུ་བྱོན་ཞིནམ་ལས་དེ་སྦེ་གསུངས་ནུག། བཀའ་དྲིན་ཅན་གྱི་ཡབ་ཆེན་བདག་ལ་གསོན། སྔ་ཕྱི་འཁྲུལ་ནུས་ན་གཞོན་གཉིས་པོ་དེ། སྔ་ཕྱིར་རྗེ་འབངས་ཀུན་ལ་དྲི་བ་བྱས། བཙུན་མོ་གཉིས་ནི་དེ་ལྟར་མི་འབྱུང་བས། ཞིབ་པར་ཡི་གེ་བཀོད་ནས་ཡབ་ཀྱི་དྲུང་། སྤྱན་ཞུ་ཐུགས་དགོངས་དག་ཅིང་བཅར་ལགས་པས། དགེ་སྐྱོན་ཞིབ་པར་ཐོ་ཡིག་འདི་ན་གསལ་ཟེར། ད་བཀའ་དྲིན་ཅན་གྱི་ཡབ་རྒྱལ་པོ་ང་ལུ་སྙན་གསན་གནང་། བཙུནམོ་500་གི་སྦུག་ལས་ཁོང་ན་གཞོན་གཉིས་འབོ་སྟེ་གི་སྦེ་ཏེ་སྔ་ཕྱི་གཉིས་ལུ་འབད་བའི་གི་འབད་ལུགས་ལུ་ཏེ་དེ་ཚུ་ཡང་ག་ར་དྲི་བ་བཅད་དེ་གི་སྦེ་འབདཝ་ད་ཁོང་བཙུནམོ་གཉིས་ཀྱིས་སྙིང་དང་འདྲ་ཡི་བུ་ཆུང་ང་ལ་ཉོན། ཕུང་བྱེད་500འི་བསམ་པ་སྒྲུབ་ཆེད་དུ། ཧ་རི་ཞེས་བྱ་ཁྱིམ་སྤྱོད་སོག་པོ་དེ། ངན་སེམས་རྫས་སྔགས་ལ་བརྟེན་དཀྲུགས་ཤིང་བྱས། བྱ་ཚུལ་ང་ཡི་བློ་ལ་དོགས་རྣམས་ཡང་། ཞིབ་དཔྱོད་མི་རིང་ང་ཡིས་མྱུར་དུ་བྱེད་ཟེར། ད་ངེ་གི་དོན་ཧིང་དང་འདྲ་བའི་གི་བུ་ཆུང་རྣམ་ཅོ་ང་ལུ་ཉན། ཁོང་ཕུང་ཐེངས་500་གི་བསམ་པ་སྒྲུབ་ནི་གི་དོན་དུ་ལུ་ཧ་རི་ཟེར་མི་ཏེ་བདུད་པོ་གནམ་མེད་ས་མེད་མི་བཟོ་བཏང་སྟེ་གི་སྦེ་ཏེ་ངན་སེམས་ཀྱི་རྫས་སྔགས་ལུ་བརྟེན་ཏེ་གི་སྦེ་བར་ན་ཕུང་དཀྲུགས་ཏེ་དེ་སྦེ་འབདཝ་མེན་ན་མནོ། ང་རའི་གི་སེམས་ཁར་ཡང་དོགས་པ་འདི་འཆརཝ་མས། ག་ལས་ར་གོ་རུང་ད་རུང་ད་འདི་གི་ཞིབ་དཔྱད་ཏེ་དེ་སྦེ་མཐིལ་ཕྱིནམ་ཅིག་སྦེ་ང་གིས་མགྱོགས་པ་ར་འབད་གེ་ཟེར་གསུངས་ནུག། དེ་ལས་ནོར་བཟང་འདི་ཁོ་ར་གི་གཟིམ་ཅུང་ནང་ལུ་ལོག་བྱོན་པའི་གི་ཤུལ་ལུ་ཡབ་ཀྱིས་ནོར་བཟང་ལུ་སྙན་ཞུ་ཕུལ་མི་གི་བཙུནམོ་གཉིས་སྐུ་མདུན་ལུ་ཤོག་ཟེར་བཀའ་གནང་ཞིནམ་ལས་ངག་བཅད་ཀྱི་ཐོ་དང་ཏེ་མཚུངས་སྦེ་བཀའ་དྲིན་གནངམ་ད་ལུ་བཙུནམོ་གཞོནམ་ཤོས་གཉིས་ཀྱིས་ཏེ་དེ་སྦེ་ཞུ་ནུག། ལེགས་པར་དགོངས་དང་ཡབ་ཆེན་རྒྱལ་པོ་ལགས། རྒྱལ་སྲས་ནོར་བུ་བཟང་པོ་བདག་ཉིད་ལ། སྔ་ཕྱི་བཀའ་དྲིན་གནང་བའི་སྙན་ཞུ་དེ། ཕྲན་ཆུང་གཉིས་ཀྱིས་གང་ཞིག་བརྗོད་མི་ཡིན། སྙན་ཞུ་ཐོ་གསལ་དེ་ལ་འགྱུར་བ་མེད། ཞིབ་ཆ་ཧ་རི་500བྲལ་སོང་ལ། བཀའ་དྲིན་གནང་ན་ཡབ་སྲས་དགོངས་པ་དང་། ཏེ་དེ་སྦེ་གསུངས་ནུག། ཏེ་ཐུགས་རྗེ་ལེགས་ཤོམ་སྦེ་གནང་ཡབ་ཆེན་ཏེ་རྒྱལ་པོ་ རྒྱལ་སྲས་ནོར་བཟང་གིས་སྦེ་ང་བཅས་གཉིས་ལུ་སྔ་ཕྱི་གི་བཀའ་དྲིན་གནང་བའི་གི་སྙན་ཞུ་འདི་ང་བཅས་གཉིས་ཀྱིས་ག་ཤེས་མི་འདི་དྲངས་ཏེ་གི་སྦེ་ཞུ་ཡི། ཧེ་མ་ཞུ་མི་གི་ཏེ་ཐོ་ཡིག་ནང་དེ་སྦེ་གསལ་དོ་བཟུམ་སྦེ་ར་ཨིན་པ་ལས་བརྟེན་འདི་ལུ་འགྱུར་བ་རྩ་དང་སྤུ་ལས་ར་མེད། འདི་ཚུ་ལེགས་ཤོམ་སྦེ་མཁྱེན་དགོ་པ་ཅིན་ཧ་རི་དང་ཁོང་བཙུནམོ་རྒན་གཞོན་ཚུ་ལུ་དྲིས་གསུངས་པ་ཅིན་ཏེ་ཐུགས་བཏང་འོང་ཟེར་ཞུ་ནུག། དེ་ལས་ཐོ་ཡིག་ཏེ་དེ་སྦེ་འདི་གི་ནང་ན་ལུ་གསལ་ཏོག་ཏོ་སྦེ་ཡོད་དོ་བཟུམ་སྦེ་འགྱུར་བ་མེད་པའི་ཁས་བླངས་པའི་གི་བཙུནམོ་གཉིས་ཀྱིས་ཏེ་དེ་ལོག་བཏང་ཞིནམ་ལས་ཡབ་ཀྱི་ཕྱག་ཞུ་མི་ཚུ་ལུ་ཏེ་ཧ་རི་དང་རྔ་རྒྱབ་ཚུ་ག་ར་བཟུང་སྟེ་ཏེ་དེ་སྦེ་འཁྱིད་ད་འོང་ཞིནམ་ལས་དོ་དམ་གྱི་འོག་ལུ་བཙུགས་བཞག་ཟེར་ཏེ་དེ་སྦེ་བཀའ་གནང་སྟེ་དེ་གིས་འདི་ཚུ་དེ་འཕྲོ་ལས་ག་ར་བཟུང་སྟེ་གི་སྦེ་ཏེ་དེ་སྦེ་གནག་དུང་ཅན་གྱི་ཁྱིམ་སོ་སོའི་ནང་ལུ་ཏེ་དེ་སྦེ་ཁ་བཀྲམ་སྟེ་གི་སྦེ་བཙུགས་བཞག་ནུག། དེ་ལས་དགའ་སྟོན་གྲོལ་ཞིནམ་ལས་ཡབ་ཀྱིས་ཉིནམ་གཅིག་ཏེ་བྱང་གླིང་ཁ་ནང་ལུ་བྱོན་ཏེ་གི་སྦེ་ཞིནམ་ལས་ཕྱག་ཞུ་མི་ལེ་ཤ་ཅིག་ཡང་ཏེ་འཁྱིད་དེ་གི་སྦེ་དང་པ་ར་ཧ་རི་འཁྱིད་ཤོག་ཟེར་བཀའ་གནངམ་ད་ཕྱག་ཞུ་མི་ཚུ་གིས་ལགཔ་བཅིངས་ཞིནམ་ལས་ཏེ་དེ་སྦེ་འཁྱིད་འོང་ཞིནམ་ལས་སྤྱན་གྱིས་གཟིགས་ས་བཞག་སྟེ་གི་སྦེ་ང་གིས་ཏེ་ཁོང་ཆ་ཁྱབ་ཀྱིས་ཏེ་དེ་སྦེ་ངོ་མ་ཚ་བར་ཞིནམ་ལས་བཙུནམོ་ཚུ་གི་བློ་འདོད་སྒྲུབ་ཚུགས་པའི་གི་ཁས་ལེན་འབད་དེ་གི་སྦེ་ཡབ་རྒྱལ་པོ་གི་ཏེ་དེ་སྦེ་མཚན་ལྟས་ངན་པ་བཟློག་ཐབས་འབད་ཡི། དེ་ལས་མོ་བཏབ་སྟེ་གི་སྦེ་གནངམ་ད་ཡང་མོ་ལོང་ངན་ཤེས་ཟེར་ཕྱི་འགྱུར་སྦེ་སླབ་སྟེ་གི་སྦེ་ནོར་བཟང་བྱང་དུ་བྱོན་བཅུག་ཞིནམ་ལས་ཡིད་འཕྲོགམ་འདི་ཏེ་ཡབ་ལུ་དབུ་སྐོར་ཞུ་སྟེ་གི་སྦེ་བསད་ནི་འབད་རུང་ང་བཅས་ཀྱི་ལཱ་ངན་འདི་ཏེ་བྱ་བ་ལམ་འགྲོ་མ་བྱུང་བར་ཏེ་མཐའ་མཇུག་ལུ་ཏེ་དེ་སྦེ་རང་ཡང་མེདཔ་བཏང་ཡི། ད་རྒྱལ་པོ་གི་ཞབས་ལས་ཧ་རི་སྲོག་ཐོག་ལུ་མ་བབས་ཅིག་ཐུགས་རྗེས་གཟིགས་གནང་དགོ་ཟེར་དེ་སྦེ་ཞུ་ནུག། དེ་ལས་བཙུནམོ་གཞོནམ་ཤོས་གཉིས་ཀྱིས་ཞུ་མི་དེ་ར་ཏེ་ཡབ་ཀྱིས་དེ་སྦེ་གསུངས་ནུག། སྡིག་སྒྲིབ་དཀར་ནག་ལས་འབྲས་མི་ཤེས་པའི། ཧ་རི་ནག་པོ་རྣ་བ་ད་ཉོན་ཅིག། བཙུན་མོ་གཞོན་ནུ་གཉིས་ལ་ནོར་བཟང་ནས། དྲི་བ་བྱས་པའི་ཐོག་ལ་དེ་ལྟར་འདུག། ལེགས་པར་ཉོན་དང་ཡིན་ལུགས་དྲང་པོར་ཞུ་ཟེར། ཏེ་དེ་སྦེ་ལས་དགེ་སྡིག་གི་འབྲས་བུ་ག་ནི་ཡང་མ་ཤེས་མི་གི་ཧ་རི་ནག་པོ་ཁྱོད་རྣམ་ཅོ་ཉན་ཤིག་ཟེར། ད་རེས་བཙུནམོ་དང་གཞོན་ཆུང་གཉིས་ལུ་ནོར་བཟང་གིས་སྦེ་དྲི་བ་འབད་བའི་གི་ཐོ་ཡིག་ནང་དུ་དེ་སྦེ་འདུག། ལེགས་ཤོམ་སྦེ་རྣམ་ཅོ་ཉན། ཨིན་པའི་གི་ཨིན་ལུགས་དྲང་སྟེ་གི་སྦེ་སླབ་ཤིག་ཟེར་གསུངས་ཞིནམ་ལས་ཧེ་མ་བཙུནམོ་གཉིས་པོ་གིས་ཏེ་གཉིས་ཀྱིས་ཞུ་བའི་གི་ཐོ་ཡིག་འདི་ལྷག་སྟེ་གི་སྦེ་གནང་ནུག། འདི་ལུ་ཧ་རི་གིས་སྦེ་ཡབ་ཆེན་རྒྱལ་པོ་བདག་ལ་ཚུར་གསོན་དང་། བྱང་ཆུབ་སྤྱོད་པའི་སྔ་རྟིང་བྱས་པ་ཡི། མོ་ལུང་གང་ཤར་བབས་པ་དེ་ལྟར་ཡིན། ཕོ་བྲང་དམག་གིས་བསྐོར་བའི་ཡོང་རྐྱེན་ཡང་། ཡབ་ནི་བདག་ལ་བཀའ་ཕེབས་འདི་ལྟར་འདུག། ལྷ་མོ་སྦྲུལ་ལུ་ཁ་རི་བསྐུལ་བ་གིས། ཕེབས་ཤིག་ཡིད་འཕྲོག་གཞོན་འདྲེ་མི་རིགས་པས། སྒྲོལ་བྱེད་ལྔ་བརྒྱ་བྱས་ན་མཛེས་དྲག་འདུག། ལྔ་བརྒྱ་ཡབ་ཀྱི་བཀའ་སྩལ་བདག་དང་བཅས། མཚོན་ཆ་ནང་ནས་ཕོ་བྲང་བསྐོར་ན་ཡང་། ཡིད་འཕྲོག་ནམ་མཁར་འཕུར་འདོད་སྒྲོལ་མ་ཐོབ། འདི་ཀུན་ཡབ་ཀྱི་དགོངས་པ་རྒྱ་ཆེ་ཡོད། མདའ་ལམ་ཐོགས་སྲིད་བདག་ལ་ཆ་རྒྱུས་མེད། ཁོང་ར་བཙུན་མོ་ཚུ་ལ་བཀའ་དྲིན་ཞུ་ཟེར། ཏེ་ཡབ་རྒྱལ་པོ་གིས་ཚུར་ང་ལུ་ཉན་ཟེར་ན་བྱང་ཕྱོགས་ཀྱི་རྒྱལ་ཁབ་འདི་ནང་ལུ་ཏེ་དེ་སྦེ་བྱོན་མོ་ཟེར་ཐབས་ཤེས་སྔ་ཕྱི་རིམ་པ་འབད་ནི་དེ་གིས་ཏེ་མོ་ལུང་ག་འབད་མི་དེ་སྦེ་ཏེ་ཨིན། ཕོ་བྲང་དམག་གིས་བསྐོར་བའི་གི་རྒྱུ་རྐྱེན་ཡང་ཡབ་ཀྱིས་ང་ལུ་བཀའ་རྒྱ་དེ་སྦེ་ཕེབས་ཅི། ཡིད་འཕྲོག་ལྷམོ་ཐབས་ཤེས་ག་དེ་སྦེ་ཏེ་འབད་དེ་གི་སྦེ་བསྒྲལ་དགོཔ་ཨིན་ན་དེ་ཚུ་ཧ་རི་ཁྱོད་ཀྱིས་སྦེ་བཀོད་རྒྱ་བྱིན་ཟེར་བཀའ་གནང་བ་ལས་བརྟེན། ཏེ་ཞུ་མི་དེ་ར་འཁྲུལ་ཏེ་ཡང་ཏེ་དེ་སྦེ་བཙུནམོ་དོན་གྲུབ་དཔལ་གྱི་ཁ་ཤོར་ལུ་ཧ་རི་འབད་སར་འགྱོ་མི་ཚུ་འབོ་བའི་གི་ཞུ་ཐོ་དང་ཧ་རི་གིས་སྦེ་འཛུལ་རུག་ཚུ་ཡང་ཏེ་དེ་སྦེ་བྱུང་ཡི། དེ་ཚུ་ལུ་ཏེ་ག་དེ་སྦེ་ཨིན་ཟེར་དྲི་བ་དཔྱདཔ་ད་བཙུནམོ་གསུམ་གྱིས་དེ་སྦེ་ཞུ་ནུག། མི་དབང་ཡབ་ཆེན་བདག་ལ་དགོངས་སུ་གསོལ། ལྔ་བརྒྱ་དོན་གྱི་བསླུས་པའི་བྱས་པ་རྣམས། བཙུན་མོ་གཞོན་ནུ་གཉིས་ཀྱིས་ཞུས་པ་བཞིན། ཧ་རི་ཁས་ལེན་བྱས་པའི་འཛུལ་རུག་བྱས། ཡིན་མིན་ཞུ་དགོས་མེད་པ་ཁས་ལེན་ཅིང་། ཡིད་འཕྲོག་ཀུན་ལ་བབ་པ་མ་བྱུང་ཡང་། བྱ་ངན་ཕུང་གི་སྒྲོལ་གྱི་དོན་བྱེད་པ། ཨ་ཅེ་དོན་གྲུབ་དཔལ་མོའི་ཞུ་ཕེབས་སོ། ང་བཅས་གཞོན་འདྲེ་དག་པ་ཅིག་ཡོདཔ་ངེས་བདེན་ཨིན། ཏེ་གཞོན་འདྲེ་ ཏེ་གཞན་ཚུ་ལུ་ཡང་ཏེ་ང་བཅས་ཀྱིས་སྦེ་ག་ཏེ་དེ་སྦེ་སླབ་ཀྱི་མ་གཏོགས་ཏེ་ཁོང་གིས་བཟང་ངན་གྱི་དབྱེ་བ་ཕྱེ་སྟེ་གི་སྦེ་འབད་བའི་གི་དབང་ཆ་ག་ནི་ཡང་མེདཔ་ཨིན། ཧ་རི་ཟེར་མི་ཟེར་བའི་གི་མི་དེ་མི་འཇོན་འཇོན་དེ་སྦེ་འཇོན་འཇོན་ར་འདྲཝ་སྦེ་འབད་དེ་གི་སྦེ་ཁས་ལེན་མི་རང་དང་གཞན་ག་ར་མེདཔ་བཏང་ནི་གི་ཏེ་དེ་སྦེ་ལཱ་ངན་པ་འབད་དེ་གི་སྦེ་ཏེ་དེ་བཟུམ་འབད་དེ་གི་འབད་ཞིན་ན་ཏེ་རྒྱལཔོ་ཁྱོད་ཀྱིས་ཐུགས་རྗེ་གཟིགས་ནི་ལས་རྒྱལ་ང་བཅས་གསུམ་གྱིས་ཐབས་གཞན་ཞུ་སྟེ་གི་འབད་ཞིན་ན་ཏེ་འབད་བའི་གི་རེ་བ་རྩ་ལས་མེད་པའི་གི་ལཱ་ངན་ཅིག་ཨིན་ལགས་ཟེར་དེ་སྦེ་ཞུ་ནུག། བདག་ཅག་གཞོན་འདྲེ་ཁ་ཤས་ཡོད་ངེས་བཞིན། གཞོན་འདྲེ་བྱིན་ལ་བདག་སོགས་གང་ལ་བབ། བཟང་ངན་གང་གི་དབང་ཆ་ཡོད་མ་ཡིན། ཧ་རི་ཅན་མི་མི་འོང་ཁས་ལེན་མཛད། རང་བཞིན་ཀུན་ཕུང་བྱ་ངན་འདས་བྲལ་བ། རྒྱལ་པོ་ཁྱོད་ཀྱི་ཐུགས་རྗེས་གཟིགས་ན་ལས། རང་ཉིད་ཞུ་རེ་མེད་པར་བྱ་བ་ལགས་ཟེར། ད་མི་དབང་ཡབ་ཆེན་ང་ལུ་ཐུགས་རྗེ་ལེགས་ཤོམ་སྦེ་གནང་། ད་ལྔ་བརྒྱ་དོན་གྱི་བསླུས་པའི་གི་འབད་ལུགས་བཅའ་ལུགས་འདི་ཚུ་ད་རེས་བཙུནམོ་གཞོནམ་ཁྱོད་གཉིས་ཀྱིས་སྦེ་ཞུ་དོ་བཟུམ་དང་ཧ་རི་གིས་སྦེ་ཁ་བཟེད་པའི་གི་རྫུན་རིགས་ཚུ་ཨིནམ་དང་མེནམ་གྱི་སྐོར་ལས་ཏེ་དེ་སྦེ་ཞུ་དགོཔ་ག་ཡང་མེད། ཡིད་ཁྲོམ་འདི་ག་ར་གི་སེམས་ཁར་མ་བབ་རུང་ཡང་ཏེ་ལཱ་ངན་འདི་གིས་ཏེ་དེ་སྦེ་ཕུང་གི་སྦེ་འགྲོ་འགོ་དང་པ་བརྩམ་མི་ཨ་ཞེ་དོན་གྲུབ་དཔལམོ་གི་གྲལ་ཁར་ལུ། ལགས་སོ་ལགས། ད་ད་རེས་ཡང་ནེམ་ཅིག་ནང་བཞག་སྟེ་གི་འབད་ཞིན་ན་ཏེ་དེ་གི་འཕྲོ་མཐུད་དེ་གི་སྦེ་ནངས་པ་ལས་ར་ཕུལ་གེ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རྣམ་ཐར་ལས་རིམ་གྱི་ཚོགས་པ་ཚོགས་གཙོ་གིས་གཙོས་པའི་གི་ཏེ་ཚོགས་མི་ཡོངས་ལུ་ཏེ་ག་ར་སྐུ་ཁམས་བཟང་སྦེ་ར་བཞུགས་བཞུགསཔ་འོང་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ད་ཁ་ཙ་ཁ་ཉིནམ་གི་རྣམ་ཐར་ད་འཕྲོ་མཐུད་སྦེ་བཞག་མི་འདི་ཏེ་ད་རེས་ནངས་པ་འཕྲོ་མཐུད་དེ་གི་སྦེ་ཕུལ་གེ། ཏེ་ད་རེས་ལུ་བཟུམ་ཅིག་འབད་བ་ཅིན་ཏེ་ཡབ་ཀྱིས་འབད་ཞིན་ན་ཧ་རི་གིས་གཙོས་པའི་གི་བཙུནམོ་500་ཉེས་པ་སྲོག་ཐོག་ལུ་བཏང་ནི་འབདཝ་ད་ལུ་ནོར་བཟང་དང་ཏེ་ཡིད་འཕྲོག་ལྷ་མོ་གཉིས་ཀྱིས་སྦེ་གསོལཝ་བཏབ་པའི་གི་སྐོར་ཏེ་ད་རེས་ནངས་པ་ཕུལ་ནི་ཨིན། དེ་གི་ནུབ་མོ་ཧ་རི་དང་བཙུནམོ་འདི་ཚུ་ཧེ་མ་བཟུམ་སྦེ་ར་རང་རང་སོ་སོ་གི་གནས་ལུ་སྡོད་བཅུག་སྟེ་གི་འབད་ཞིན་ན་ཡབ་ཁོ་རའི་ཕོ་བྲང་ནང་ལུ་ལོག་བྱོན་ཞིནམ་ན་ཏེ་དེ་སྦེ་གསུངས་ནུག། ཉ་མ་ཡིད་འཕྲོག་ནོར་བཟང་བཅས་ཀྱིས་བྱོན། འདིར་འདུས་བྱེ་བ་ཐམས་ཅད་ང་ལ་ཉོན། ཕ་རྒན་ན་རྒས་ཤེས་བྱའི་དབང་པོ་ཉམས། ཕུང་གི་ཟོག་པོ་ཧ་རི་བླ་མ་བསྟེན། ངན་སེམས་སྒྱུ་མ་སྤྲུལ་ཏེ་མི་དེ་ལོ། རང་སེམས་ཆགས་ལ་མི་འཇུག་ལོག་ལོག་སྦྱོར། ཧ་རི་བྱས་ཚད་བདེན་འཛིན་ལག་ཏུ་བླངས། དོན་མེད་ནོར་རྫས་དགྲ་ཡི་བྱང་དུ་བཏང་། དེ་རྗེས་ཧ་རི་རོམ་འདྲེ་བྱས་ཟེར་བས། དོན་མེད་ལག་ཏུ་བླངས་ནས་ཅི་བྱེད་གྲུབ། ཡིད་འཕྲོག་མེད་པའི་ཐབས་ཀྱིས་བཀོད་པ་བྱས། ནོར་རྫས་བྱང་ནས་ཁོ་ར་འདྲེ་འཁྲུག་ཟིང་ཅན། ཧ་རི་ཁྲོད་ཀྱི་ཕ་རྒན་སྨྱོ་དང་མཚུངས། སྔོན་གྱི་འགྱོད་བཤགས་ཚེ་མཇུག་ཆོས་ལ་འགྲོ། བཙུན་མོ་གཞོན་ནུ་གཉིས་ཀྱིས་ཞུ་ཐོ་ཡིན་ན། རང་འདྲེ་ཧ་རི་500་ཁས་བླངས་ཤིང་། སང་ནས་བཟུང་སྟེ་ཧ་རི་500་ཡི་ཚོགས། མནར་བྱེད་དྲག་པོའི་ཁྲིམས་ཀྱིས་ཀུན་གསོད་ཅིང་། གཡོ་དང་གཏུག་ཅིང་རེག་བྱ་གནས་ནས་དབྱུང་། བྱང་ཆུབ་ཕ་མའི་རྒྱུད་ཀྱི་རྐང་འདྲེན་པ། བསམ་ན་སྙིང་ལ་བདེ་བ་ཡོད་མ་ཡིན་ཟེར། ད་ཡིད་དང་ཡིད་འཕྲོག་དེ་ལས་ནོར་རྫས་ཀྱིས་གཙོས་པའི་གི་ཆོས་ནང་དུ་འཛོམས་མི་གི་རྗེ་འབངས་ག་ར་ང་ལུ་རྣམ་དཔྱོད་ཉན་ཟེར། ད་ཨ་པའི་ལོ་ན་ཚོད་རྒས་ཏེ་གི་སྦེ་ཤེས་བྱའི་གི་དབང་པོ་ཉམས་ཏེ་གི་སྦེ་འབད་ནི་དེ་གིས་ད་ཕུང་ཏེ་སོ་ཐོག་བླམ་སྦེ་བསྟེན་ནི་དེ་གིས་བསམ་ངན་གྱི་སྒྱུ་མ་སྤྲུལ་ཞིནམ་ལས་ད་མི་ལྟས་ངན་པ་མཐོང་བཅུག་སྟེ་གི་འབད་ཞིན་ན་རང་སེམས་ཏན་ཏན་མེདཔ་བཟོ་ཞིནམ་ལས་ལོག་ཏེ་དེ་སྦེ་ལོག་འགྱོ་སྟེ་གི་སྦེ་ཧ་རི་གིས་ཏེ་དེ་སྦེ་འབད་ཚད་ཅིག་བདེན་འཛིན་རེ་སྟེ་གི་སྦེ་ཏེ་དེ་སྦེ་ལེན་ཐབས་སྦེ་འབད་ཡི། ཏེ་དེ་སྦེ་དོན་དག་ག་ནི་ཡང་མེད་པར་གཅེས་ཕྲུག་ནོར་བཟང་ཁྱོད་བྱང་ཆུབ་དགྲ་ཡི་གཡུས་ཁ་ལུ་བཏང་། དེ་གི་ཤུལ་ལས་ཧ་རི་གི་རིམ་གྲོ་འབད་དགོ་ཟེར་སླབ་ནི་དེ་གིས་ཁོ་གིས་ག་སླབ་འབད་བའི་གི་མཐའ་མཇུག་ལུ་འགྱོ་བཏུབ་པའི་མནོ་སྟེ་གི་སྦེ་ཡིད་འཕྲོག་ཏེ་དེ་སྦེ་མེདཔ་བཟོ་ནི་གི་བསྐུལ་ལྕག་འབད་དེ་གི་སྦེ་ནོར་རྫས་བྱང་ལས་ཏེ་དེ་སྦེ་ལོག་འཁོར་བའི་གི་འཕྲོ་ལས་འབད་ཞིན་ན་ཏེ་དེ་སྦེ་ཁྲོས་ཁྲོ་བའི་ལང་ཚོ་དེ་གིས་སྦེ་ཧ་རི་གི་གཡོ་འཕྲུལ་གྱིས་སྦེ་ཨ་རྒས་ང་ཏེ་དེ་སྦེ་ཆོས་ཆོས་བཟུམ་སྦེ་ཏེ་དེ་སྦེ་ལོག་སོ་ཡི། ད་ཧེ་མ་འབད་བའི་གི་ལཱ་ངན་འདི་ལུ་འགྱོད་པ་སྐྱེས་ཏེ་གི་སྦེ་བཤགས་པ་ཕུལ་ཏེ་གི་འབད་ཞིན་ན་ཏེ་ཚེ་ཡི་གི་མཇུག་ལུ་དམ་པའི་གི་ཆོས་ལུ་འགྱོ་ནི་ཅིག་ཨིན། ད་རེས་བཙུནམོ་གཞོནམ་ཁྱོད་གཉིས་ཀྱིས་ཕུལ་བའི་གི་ཞུ་ཡིག་གི་ཏེ་ཐོག་ནང་ལུ་གསལ་ཏོག་ཏོ་སྦེ་ཡོད་དོ་བཟུམ་སྦེ་ འདི་དབྱེ་བ་ཕྱེ་སྟེ་གི་སྦེ་འབདཝ་ད་ཧ་རི་དང་ཁོང་500་ཚུ་གིས་ཁ་ཟས་ཅིག་ཉིནམ་ནངས་པ་ལས་ར་འགོ་བཟུང་སྟེ་གི་སྦེ་ཧ་རི་དང་500་ཚུ་ག་ར་དྲག་ཁྲིམས་བཅད་དེ་གི་འབད་ཞིན་ན་ཏེ་ཉེས་པ་སྲོག་ཐོག་ལུ་བཏང་ནི་ཨིན་པ་གིས་མ་ཚད་ཏེ་དེ་ཚུ་གི་བྱ་རོགས་དང་ཏེ་ཐ་ན་འདྲེ་རིགས་ཏེ་དེ་སྦེ་ལྟོ་རིགས་ལྟོ་ཚད་ག་ར་ཡུལ་བསྟན་ཏེ་གི་སྦེ་བཏང་ནི་ཨིན། བྱང་ཆུབ་ཕ་མེས་བཟང་པོའི་གི་བུ་བརྒྱུད་ང་བཅས་ར་ལུ་ཞབས་འདྲེན་ཞུ་མི་འདི་ལུ་དེ་སྦེ་མནོ་བསམ་བཏང་སྟེ་གི་སྦེ་ལྟཝ་འདྲཝ་ཅིག་འབད་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་གི་དུས་ཅིག་ནམ་ཡང་མི་འོང་ནི་ཨིན་པས་ཟེར། ཏེ་ཡབ་སྦེ་སྙིང་རླུང་ལང་ནི་འབདཝ་ད་ཏེ་ནོར་བཟང་གིས་སྦེ་ཡབ་ལུ་དེ་སྦེ་ཞུ་ནུག། ཨེ་མ། ངའི་བཀའ་དྲིན་ཅན་གྱི་ཡབ་ཆེན་བདག་ལ་གསོན། ཡབ་ཆེན་ཐུགས་སྐྱོ་སྐུ་ངལ་མ་མཛད་ཅིག། རང་ཅག་ཡབ་སྲས་ཡིད་འཕྲོག་བཅས་པ་ལ། དམ་ཚིག་སོམ་ཉིའི་དྲི་མ་དག་པ་ཡིས། དཀྲུགས་ཤིང་ཕུང་བྱེད་ཀུན་ལ་ཞིབ་དཔྱད་ནས། སོ་སོའི་དགོངས་པ་དྭངས་གསལ་ཡིད་ཆེས་ལྡན། དྲག་པོའི་ཁྲིམས་ཀྱིས་སྲོག་གཅོད་མི་དགོས་པའི། ཞུ་བ་རིམ་གྱིས་ཕུལ་ནས་ཞུ་བ་དང་། ལྷག་དོན་བཙུན་པོ་ཚེ་དབང་བསམ་གྲུབ་གཉིས། ནོར་འཁྲུལ་འཕྲལ་དུ་ཡོང་བར་ཐུགས་རྗེས་གཟིགས་ཟེར། ཨེ་མ་བཀའ་དྲིན་ཅན་གྱི་ཡབ་རྒྱལ་པོ་ང་ལུ་སྙན་གསན་གནང་། ཡབ་རྒྱལ་པོ་ཁྱོད་དེ་ཚུན་ཚོད་ཀྱི་ཐུགས་སྐྱོ་བའི་གི་སྡུག་བསྔལ་མཛད་མི་དགོ། ང་བཅས་ར་ཡབ་སྲས་གཉིས་དང་ཡིད་འཕྲོག་གི་བར་ན་དམ་ཚིག་ལུ་ཏེ་དེ་སྦེ་གསལ་ཞུ་མི་འདི་དང་སོམ་ཉི་ཟེར་ཐེ་ཚོམ་གྱི་དྲི་མ་དག་ནི་གི་དོན་དུ་ལུ་ཏེ་བར་ན་གི་ཕུང་བཟོ་མི་ག་ར་ཞིབ་ཞིབ་སྦེ་ཏེ་དེ་སྦེ་འབད་ཞིནམ་ལས་རང་རང་སོ་སོ་གི་ཐུགས་ལུ་དོགས་པ་བཞེས་མི་ཚུ་དྭངས་འཕྲོས་འཕྲོས་སོང་ནི་འདི་གིས་ཡིད་ཆེས་ཨིན། ད་དེ་ལས་ཚུར་ཡང་དྲག་ཁྲིམས་གཅོད་དེ་གི་སྦེ་ཉེས་པ་སྲོག་ཐོག་ལུ་བཏང་མ་དགོཔ་ཅིག་ཞུ་བ་རིམ་གྱིས་སྦེ་ཕུལ་མི་འདི་གིས་འཐུསཔ་སྦེ་མཛད་གནང་ཟེར་ཞུ་ནི་དང་ལྷག་པར་དུ་ཡང་བཙུནམོ་ཏེ་ཚེ་རིང་དབངམོ་དང་ཏེ་བསམ་གྲུབ་སྒྲོལ་མ་གཉིས་ཏེ་དེ་སྦེ་ཐུགས་བརྩེ་ཡིད་ཀློང་ནས་སྦེ་མ་འདོར་བར་ཞིནམ་ལས་ཏེ་དགོངས་ཡངས་འཕྲལ་སྦེ་ར་བཏང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནུག། དེ་ལས་ཡབ་རྒྱལ་པོ་གིས་ཡང་བཙུནམོ་འདི་གཉིས་ཏེ་དགོངས་ཡངས་གནང་སྟེ་གི་སྦེ་གཞན་ཚུ་ཏེ་དེ་སྦེ་བསད་ནི་གི་སྦེ་ཏེ་དེ་སྦེ་ཡབ་རྒྱལ་པོ་ཁོ་ར་གིས་500་དང་ཧ་རི་བསད་མི་གི་ཤན་པ་ཏེ་དེ་སྦེ་རྨགཔ་བསྐོ་བཞག་གནང་ཞིནམ་ལས་ཏེ་དེ་ཚུ་ལུ་བཀོད་རྒྱ་གནངམ་ད་ཡིད་འཕྲོག་མ་གིས་ཏེ་ཡབ་ལུ་དེ་སྦེ་ཞུ་ནུག། ཚུར་ལ་གསན་དང་ཡབ་ཆེན་རྒྱལ་པོ་ལགས། ཁྱོད་ཀྱི་ཐུགས་དགོངས་འཁྲུགས་པའི་500འི་ཚོགས། དྲག་པོ་ཚེ་ཚད་གནང་ཞིང་གསུང་དང་བ། ཧ་རི་500འི་ཐ་མ་སྐྱེ་བོ་ལ། རང་རྒྱལ་གཞན་ཕམ་ཡོད་པ་ལྟ་སྨོས་ཀྱང་། ཡབ་མཆོག་ལུགས་གཉིས་བཟུང་བའི་རྗེ་བོ་ཞེས། བསྟན་འགྲོའི་སྡུག་བསྔལ་ཀུན་གྱི་བྱ་ར་ཡིན། ལེགས་ཉེས་ཞིབ་མོར་བརྟགས་ནས་བྱ་བ་གང་། སྤྱད་ཚེ་བསྟན་འགྲོའི་དོན་ཆེན་ཚང་བ་ཡིན། ན་ཐོས་མེད་པར་བཟུང་ནས་གང་བྱ་བ། བརྟག་དཔྱད་བྱས་པའི་གཞུང་ལུགས་འདི་མེད། འཛིན་འདོད་མེད་པའི་ཟོག་པོ་བླ་མར་འཛིན། འཛིན་རེ་ལྡན་པའི་གཟུགས་ནི་ལག་ཏུ་ལེན། ཚིག་ཙམ་མི་ཆོད་སྙིང་ལུ་ལྟོས་ལ་ཚང་། ཡབ་ཆེན་འཚབ་འཚུབ་མ་མཛད་བདག་ལ་གསན། ཧ་རི་བསྟན་དགྲ་དོན་ལ་གནོད་བྱེད་པའི། ལུགས་གཞན་འཇིགས་ལས་ཡབ་ཆེན་འཕགས་པས་མཛད། 500ར་བུད་མེད་བསད་པ་ཅི་ལ་ཡིན། བཀའ་སྡོམ་ཅི་བདེར་གཏོང་བ་ཅིས་ཀྱང་མཁྱེན་ཟེར། ད་ཚུར་ང་ལུ་སྙན་གསན་གནང་། ཡབ་རྒྱལ་པོ་ཁྱོད་ཀྱི་ཐུགས་དགོངས་དཀྲོག་ནི་གི་དོན་དུ་ལུ་ཏེ་500གི་ཚོགས་ག་ར་ཏེ་དྲག་པོའི་གི་སྒོ་ལས་སྦེ་ཏེ་དེ་སྦེ་ལྕེབ་ཆས་གནང་ནི་ཟེར་ཏེ་དེ་སྦེ་གསུངས་ཡོད་ནི་དེ་གིས་མ་གཞི་སྐྱེ་བོ་ཐ་མལ་པ་ཏེ་ཧ་རི་500ཚུ་རང་གི་ཏེ་གཞན་ཕམ་གྱི་ལཱ་ངན་སྦེ་ཡོདཔ་ཏེ་དེ་སྦེ་སླབ་མ་དགོཔ་རུང་ཡབ་རྒྱལ་པོ་ཁྱོད་ལུགས་གཉིས་སྐྱོང་བའི་གི་གཙོ་བོ་སངས་རྒྱས་ཀྱི་བསྟན་པ་དང་འགྲོ་བ་སེམས་ཅན་གྱི་དོན་དུ་ལུ་སྡུག་བསྔལ་ག་ར་གི་བྱ་ར་ཟེར་ཏེ་སྐྱིད་སྡུག་ཏེ་དེ་སྦེ་གཟིགས་མི་ཅིག་ཨིན་པ་ལས་བརྟེན་ལེགས་ཉེས་ཀྱི་དབྱེ་ཞིབ་ཏེ་འབད་དེ་གི་སྦེ་བརྟག་ཞིབ་དཔྱད་ཞིནམ་ལས་ཏེ་མཛད་མི་འདི་བསྟན་པ་དང་འགྲོ་བ་སེམས་ཅན་གྱི་དོན་སྒྲུབ་ཨིན་མས། ད་ཧེ་མ་རྣམ་ཅོ་ལུ་ལོ་རྒྱུས་ཏེ་ག་ནི་ཡང་གོ་གོཝ་མེད་པར་ཏེ་བླ་མ་ཨིན་ཟེར་ངོས་བཟུང་ཞིནམ་ལས་ཏེ་སེམས་ཁར་ཏེ་དེ་སྦེ་ག་དྲན་མི་དེ་ཏེ་དེ་སྦེ་བལྟ་དོ་ཟེར་བལྟ་ཞིནམ་ཏེ་ག་ནི་ཡང་མ་བྱེད་ནི་དེ་གིས་ལཱ་ཤུལ་ངན་པ་དེ་ཚུ་བྱུང་ཡི། བྱེད་མེད་པའི་གི་མི་སོབ་བཀྲ་མ་ཤིསཔ་དེ་ཏེ་དེ་སྦེ་བླམ་སྦེ་བསྟེན་ཏེ་གི་འབད་ཞིནམ་ལས་ཏེ་ཁོ་གིས་ག་སླབ་མི་དེ་བདེན་ཁུངས་ཏེ་དེ་སྦེ་ངོས་བཟུང་ཞིནམ་ལས་ལག་ལེན་འཐབ་པའི་གི་ལོ་རྒྱུས་ཚིག་ཙམ་ཅིག་གོ་རུང་ཏེ་འཛོལ་མ་ཚུགས་པའི་གི་སྙིང་རླུང་ཏེ་དེ་སྦེ་ལྟོས་ལ་ཚང་ཟེར་དོན་སྙིང་ཡང་ཏེ་དེ་སྦེ་ཡར་འདྲེན་རྐྱབ་པའི་གི་ཤུལ་ཅིག་ཨིན་མས། དེ་ཨིན་རུང་ཡབ་རྒྱལ་པོ་ཁྱོད་ཀྱིས་སྦེ་འཚབ་འཚུབ་མ་མཛད་པར་ཞིནམ་ལས་བུམོ་ང་ལུ་ ཏེ་དེ་སྦེ་སྙན་གསན་གནང་། ཧ་རི་འདི་བསྟན་པའི་གི་དགྲ་བོ་ཅིག་ཨིན་པ་ལས་བརྟེན་ཏེ་ཁོ་གིས་ད་ལྟོ་ཚུན་ཚོད་ལཱ་ངན་འབད་མི་འདི་ལུ་ཏེ་དེ་སྦེ་ཆདཔ་གཅོད་ནི་གི་ལམ་ལུ་ག་དེ་སྦེ་འབད་བ་ཅིན་འཚམས་ག། ཏེ་ཡབ་རྒྱལ་པོ་གིས་ད་གཟིགས་ནི་ཨིན་མས། ད་བཙུནམོ་500་ཚུ་བསད་དེ་གི་སྦེ་ཕན་པ་ག་ཅི་ཡོད། དེ་བ་བཀའ་ཁྲེལ་དགོངས་ཁྲེལ་མ་མཛད་པར་ཏེ་དེ་སྦེ་བཏང་ཐབས་ཅིག་ཨིན་ཅི་མིན་ཅི་ར་མཛད་གནང་ཟེར་ཞུཝ་ད་ཏེ་ཡབ་རྒྱལ་པོ་གིས་དེ་སྦེ་གསུངས་ནུག། ཡིད་འཕྲོག་དེ་ལྟར་མ་མཛད་ང་ལ་ཉོན། དོན་གྲུབ་དཔལ་མོ་ཚུན་ཆད་500་ནས། ཨ་ཕྱི་ནུ་གི་ཀླུ་ནི་ང་ཁྲོས་བཅུག། དོན་མེད་བྱ་ངན་ངར་མི་དགྲ་ཡི་ལས། གཏམ་དོན་གང་ལ་མ་བསྟུན་ཚབས་ཆེན་འདི། ཡབ་ཆེན་རང་གིས་བྱས་པའི་ཡིན་འདྲ་བའི། ཕྱི་ནང་ཀུན་ཏུ་ཉེན་ཁ་གང་ལ་བཞག། ལ་རྒྱ་ཅི་རྟོགས་པ་དཀའ་བ་ཡིན། གཏོང་ཐབས་མེད་དོ་ཡིད་འཕྲོག་བློ་མ་ཆུང་ཟེར། ད་ཡིད་འཕྲོག་དེ་སྦེ་མ་སླབ་ང་ལུ་རྣམ་ཅོ་གིས་ཉན། ད་དོན་གྲུབ་དཔལ་མོ་གིས་གཙོས་པའི་གི་500་ཚུ་གིས་སྦེ་ཁྱོད་ནི་ཧ་རི་ལུ་ཏེ་དེ་སྦེ་རྒྱུ་ནོར་ནང་སོ་བྱིན་ཞིནམ་ལས་ཁོ་གིས་འབད་ཞིན་ན་ཏེ་ངེ་གི་ལཱ་ག་ར་བཟོ་བཅུག་ནུག། ཏེ་དོན་དག་ག་ནི་ཡང་མེད་པར་ཧེ་མ་གོ་མ་མྱོང་བའི་གི་ལཱ་ངན་ཏེ་ག་དང་ཡང་མ་མཐུན་པའི་གི་ཏེ་དེ་སྦེ་ཉེན་ཁ་ཅན་འདི་རྒྱལཔོ་ང་གིས་འབད་བའི་གི་ཏེ་ལཱ་ཨིནམ་བཟུམ་སྦེ་ཏེ་དེ་སྦེ་གཏམ་ངན་འདི་ཕྱི་ནང་ག་ཏེ་ཁྱབ་བཅུག་ཡི། ཏེ་དེ་ཚུ་ཏེ་དེ་སྦེ་ར་ཏེ་ཐང་བཏང་སྟེ་གི་སྦེ་བཞག་འགྱོ་ཅིག་འབད་བ་ཅིན་ད་རུང་ཡང་ཏེ་དེ་སྦེ་འོང་ག་མི་ཤེས། ཏེ་དེ་སྦེ་འབད་ནི་དེ་གིས་དེ་ཚུ་བཏང་ཐབས་རྩ་ལས་ར་མེད། ཡིད་འཕྲོག་ཁྱོད་ཡང་སེམས་མ་ཆུང་ཟེར་དེ་སྦེ་གསུངམ་ད་ལུ་ཏེ་ཡུམ་གྱིས་དེ་སྦེ་གསུངས་ནུག། ཡབ་ཆེན། ཡིད་འཕྲོག་རྣམ་གཉིས་བདག་ལ་གསོན། 500་ཧ་རི་བྱེད་པ་ལ་བཞི་དང་། གདུལ་དཀའ་སྙིང་རྗེའི་ཡུལ་ལས་འདས་ན་ཡང་། ཡིད་འཕྲོག་ཞུ་བའི་དོན་ལ་ཡབ་ཆེན་ནས། དགོངས་ཤིང་500འི་སྲོག་ལ་མེ་ཙམ་གྱི། རང་བཞིན་ཅི་བདེར་འཇོག་ཐབས་ག་ལ་ཡོད། དེ་རྣམས་སོ་སོའི་གནས་ལ་ཕེབས་པ་ཡིན། སང་ཉིན་ངེས་པར་སྐུ་ངོ་བཞི་འཛོམས་ནས། ད་དུང་རྒྱན་ལས་བཞེས་པར་བཀའ་དྲིན་གསོལ་ཟེར། ད་ཡབ་རྒྱལ་པོ་དང་ཏེ་ཡིད་འཕྲོག་ལྷན་རྒྱས་གཉིས་ང་ལུ་སྙན་གསན་གནང་། 500་དང་ཧ་རི་ལཱ་ངན་འདི་ལུ་ཏེ་དེ་སྦེ་མནོ་བསམ་བཏང་པ་ཅིན་འཛོལ་མི་ཚུགས་པས། ད་འདི་ཚུ་འདི་ཕྱི་འདི་གི་སྦེ་སྙིང་རྗེ་གི་ཡུལ་མེད་རུང་ད་རེས་ཡིད་འཕྲོག་གིས་ཞུ་བའི་གི་ངོ་ལུ་ཏེ་ཡབ་རྒྱལ་པོ་ཁྱོད་ཀྱིས་ཐུགས་རྗེ་གནང་སྟེ་གི་འབད་ཞིན་ན་ཏེ་500་ཚུ་ཉེས་པ་སྲོག་ཐོག་ལུ་མེདཔ་ཙམ་གྱི་སྐྱིད་སྡུག་གཟིགས་ན་ཁོང་ཆ་ཁྱབ་ང་ར་ག་ཨིནམ་སྦེ་ར་ཏེ་བདེ་ཏོག་ཏོ་སྦེ་བཞག་ཐབས་འདི་ཡང་ག་ཏེ་ལས་འོང་ནི་མི་འོང་ཟེར། ཨིན་རུང་ད་ད་རེས་ཕྱི་རུ་རང་རང་སོ་སོ་གི་གཟིམ་ཅུང་ནང་དུ་བྱོན་ན་ནངས་པ་ང་བཅས་ར་ད་མི་ངོ་བཞི་འཛོམས་ཞིནམ་ལས་ད་རུང་དེ་སྦེ་འབད་བ་ཅིན་ལེགས་ཤོམ་འོང་ག། ཏེ་བསྟུན་གྲོས་ཞིབ་ཞིབ་སྦེ་འབད་གེ་ཟེར་ཏེ་གསུངས་ཏེ་གི་འབད་ཞིན་ན་དེ་ཚེ་ཕྱི་རུ་རང་རང་སོ་སོ་གི་གཟིམ་ཅུང་ནང་དུ་བྱོན་སོང་ནུག་ཟེར་ཞུ་ནི། ལགས་སོ་ལགས། ད་ད་རིས་རྣམ་ཐར་གྱི་འཕྲོ་མཐུད་དེ་ཨ་ནཱ་ལུ་བཞག་གེ། དེ་གི་འཕྲོ་མཐུད་ནངས་པ་ལུ་ཕུལ་གེ། ཏེ་དེ་ལས་ང་བཅས་ར་གི་རྣམ་ཐར་དེ་ཏེ་ནངས་པ་ལུ་མཇུག་བསྡུ་ནི་ཨིན་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རྣམ་ཐར་ལས་རིམ་གྱི་ཚོགས་པ་འདི་ནང་ལུ་ཏེ་བཞུགས་མི་གི་ད་གྲོགས་ཚུ་གིས་གཙོས་པའི་གི་ཚོགས་མི་ཡོངས་ལུ་ད་ཕྱི་རུ་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ་ཏེ་ཁ་ཙ་གི་རྣམ་ཐར་འཕྲོ་མཐུད་འདི་ཏེ་ད་རིས་ནངས་པ་ཕུལ་ནི་ཨིན། ཏེ་ད་རིས་ལུ་བཟུམ་ཅིག་འབད་བ་ཅིན་ཏེ་ཆོས་ཀྱི་ནོར་བཟང་གསེར་ཁྲི་མངའ་གསོལ་མཛད་དེ་གི་འབད་ཞིན་ན་ཏེ་ཉེས་ཅན་ཚུ་ཉེས་པ་ཏེ་དེ་སྦེ་སྲོག་ཐོག་ལུ་མ་བཏང་བར་དྲག་ཁྲིམས་བཅད་པའི་གི་སྐོར་ལས་ཏེ་ཕུལ་ནི་ཨིན། དེ་གི་ནངས་པ་ལུ་ཏེ་ཡབ་ཀྱི་གཟིམ་ཅུང་ནང་ལུ་སྐུ་འཁོར་ལྷན་རྒྱས་བཞི་དང་ཏེ་འབངས་འཁོར་མི་དྲག་ག་ར་འཛོམས་ནི་དེ་གིས་ཡབ་ཀྱིས་ཏེ་དེ་སྦེ་ཧེ་མ་གི་བཀའ་རྒྱ་བཞིན་དུ་ག་ར་ཏེ་དེ་སྦེ་ག་ར་སྲོག་ཐོག་ལུ་བཏང་ནི་སྦེ་མཛདཔ་ད་ཡིད་འཕྲོག་མ་གིས་ཏེ་ཡབ་ལུ་དེ་སྦེ་ཞུ་ནུག། བདག་ཉིད་ཡིད་འཕྲོག་གཞིས་བྱེས་ལས་ངན་ཅན། བདག་ཅག་ཉེས་མེད་མི་རྒྱུད་མང་དུ་བྲལ། ནོར་བཟང་ཡུམ་ཆེན་བདག་ལ་སྐུ་ངལ་གསོས། 500་ཧ་རི་བཅས་པ་སྲོག་དང་བྲལ། བྱ་ངན་འདི་ལས་ཟློག་ཅིག་ཡབ་ཆེན་ལགས། སྙན་ཞུ་དོན་ལ་དགོངས་པ་མ་བཞེས་ན། ཡིད་འཕྲོག་མི་སྡོད་རང་ཡུལ་དུ་འགྲོ་ཟེར། ཨའི་སྨོ། ད་ཡིད་འཕྲོག་ཟེར་བའི་གི་ལས་ངན་ཅན་ངེ་གི་ཤུལ་ཁ་ལུ་དང་པ་ཉེས་པ་ག་ནི་ཡང་མེད་པའི་གི་མི་རྒྱུད་ལེ་ཤ་ར་བྲལ། ཏེ་གཉིས་སུ་ལུ་ནོར་བཟང་ཡང་ཏེ་ཡུམ་ལུ་དཀའ་ངལ་ལེ་ཤ་ར་མྱོང་བཅུག་ཡི། ཏེ་དེ་ལས་ཁོང་བཙུནམོ་500་ཚུ་དང་ཡང་ཁྱོད་ནི་ཧ་རི་སྲོག་དང་ཏེ་དེ་སྦེ་བྲལ་བཅུག་ནི་འདི་ཨིན་པས། ཏེ་ འདྲེ་ལཱ་ངན་འདི་ལས་བཟློག་པའི་གི་དོན་དུ་ལུ་ཡབ་ལུ་ལོག་ཅི་ལོག་ཅི་ཞུ་མི་འདི་ལུ་ཐུགས་རྗེ་ལེགས་ཤོམ་སྦེ་མ་གནང་བ་ཅིན་དེའི་ཁྲོམ་ང་ཡང་ནཱ་ལུ་མི་སྡོད། རང་གི་གཡུས་ཁ་ལུ་ལོག་འགྱོ་ནི་ཟེར་སྤྱན་ཆབ་སྦེ་ལེ་ཤ་ར་བསིལ་ནི་དེ་གིས་ནོར་བཟང་གིས་དེ་སྦེ་ཞུ་ནུག། ཡབ་ཆེན་འཕགས་པས་མཚོན་པའི་འདུལ་སྡེ་ཀུན། ལེགས་པར་ནོར་བཟང་བདག་ལ་སྙན་གསན་དང་། ལྔ་བརྒྱ་ཧ་རི་བྱས་པ་ལ་བརྟེན་ནས། ཡབ་ཀྱི་བཀའ་བཞིན་བབས་འབྲས་འདུག་ན་ཡང་། གཙོ་ཆེ་དྲང་སྲོང་ཆེན་མོ་བཀའ་ནན་དང་། བདག་ལམ་ཡིད་འཕྲོག་ལྷ་མོ་ཞུ་བ་བཅས། ནོར་བཟང་མཚོན་ཆའི་ཆར་བཞིན་དུ་ཕུལ་ན། ཧ་རི་བསྟན་དགྲ་ཡིན་ཞེས་བྲོས་པ་དང་། བན་དང་ཧོང་གི་འགྲོ་མགོན་བསྟན་དུ་བས། མ་རྒན་གཡུ་བཞིན་གདོང་དམར་བཅུག་པར་བྱ། སྟོན་དཔོན་ཁ་སྦྱོར་ཕོག་པའི་རྒྱན་འདྲེ་རྣམས། སྣང་ཞིང་དྲང་པོ་ཁྲོད་དུ་གཏོང་བར་བྱེད། དེ་འོག་རྒྱན་འདྲེ་དབྱེ་བ་ཁ་ཤས་ནི། རིགས་ངན་གར་ཞེན་ཆུང་མ་སྟེར་བ་ཡིན། དེ་ཡི་ཉམ་ཐག་ཁྲེལ་མེད་རྣམས་དག་སྟེ། དེ་དོན་ཡབ་ནི་དགོངས་བཞེད་ཐུགས་རྗེས་གཟིགས་ཟེར། ཏེ་ཡབ་རྒྱལ་པོ་གིས་གཙོས་པའི་གི་ནང་ལུ་འཛོམས་མི་ག་ར་ནོར་བཟང་ང་ལུ་ཏེ་དེ་སྦེ་ལེགས་ཤོམ་སྦེ་སྙན་གསན་གནང་། ད་ལྔ་བརྒྱ་དང་ཧ་རི་བྱས་པ་ཟེར་ཏེ་དེ་སྦེ་ལཱ་ངནམ་འབད་བ་ལུ་བརྟེན་ཏེ་གིས་འབད་ཞིན་ན་མ་གཞི་ཡབ་རྒྱལ་པོ་གིས་ཏེ་དེ་སྦེ་བཀའ་གནང་དོ་བཟུམ་སྦེ་ར་ཏེ་ཡུལ་བབས་འདུག། ཨིན་ཏེ་འབད་ས་ཅིག་རུང་ཏེ་གཙོ་བོ་ཆེ་བོ་དྲང་སྲོང་ཆེན་མོ་བློ་གྲོས་རབ་གསལ་གྱིས་སྦེ་ཏེ་དེ་སྦེ་ཏེ་བཀའ་ཡང་ལས་ཡང་དུ་གནང་མི་འདི་དང་ད་རེས་ཡིད་འཕྲོགམ་གིས་ཞུ་བ་ཕུལ་མི་འདི་ཁར་ནོར་བཟང་ང་ར་གིས་མནོ་བའི་གི་ཏེ་དེ་སྦེ་བསམ་འཆར་ཅིག་ཞུ་བ་ཅིན། ཧ་རི་འདི་སངས་རྒྱས་ཀྱི་བསྟན་པའི་གི་དགྲ་བོ་ཨིན་པ་ལས་བརྟེན་བསྒྲལ་དགོཔ་དང་དོན་གྲུབ་དཔལ་ཏེ་ཕུང་གི་རྒོད་སྐོར་བརྩམ་མི་གཙོ་བོ་ཅིག་ཨིན་པ་ལས་བརྟེན་མིག་ཏོ་བཏོན་ཞིན་ན་ཏེ་དེ་སྦེ་གཡུས་བཏོན་ཏེ་གིས་སྦེ་བཏང་ནི། དེ་ལས་དོན་གྲུབ་དཔལ་གྱི་ཁོངས་སུ་གཏོགས་མི་གི་དེ་སྦེ་མི་རྒན་རྒན་ཤོས་ཚུ་ཏེ་དེ་སྦེ་ཧ་པ་བཏོག་སྟེ་གིས་འབད་ཞིན་ན་ཏེ་སྤྱང་ཀ་གི་གྲོང་གསེབ་ལུ་བཙུགས་ནི། ད་རུང་དེ་གི་འོག་གི་ཏེ་དེ་སྦེ་རྒན་གྲས་དབྱེ་བ་དག་པ་ཅིན་རིགས་ངན་དགའ་བོ་དང་ཤན་པ་ཚུ་ལུ་ཏེ་གནསམོ་སྦེ་བྱིན་ཏེ་གིས་འབད་ཞིན་ན་དེ་མེན་པའི་གི་གཞན་ཚུ་ཏེ་ཉམ་ཆུང་ཏེ་དེ་སྦེ་ཁྲལཔ་ཚུ་ལུ་བྱིན་ཏེ་གིས་སྦེ་ཏེ་ང་གིས་ཞུ་མི་འདི་ལུ་ཡབ་ཀྱིས་ཐུགས་རྗེ་ལེགས་ཤོམ་སྦེ་གནང་སྟེ་གིས་སྦེ་མཛད་གནང་ཟེར་ཡུམ་དང་ནོར་བཟང་ཡིད་འཕྲོགམ་གསུམ་ཆ་ར་གིས་ཞུ་བ་ཡང་ལས་ཡང་དུ་ཕུལ་ཏེ་གིས་སྦེ། འདི་ཕྱག་འཚལ་ནི་དེ་གིས་ཡབ་ཀྱིས་དེ་སྦེ་གསུངས་ནུག། ལྔ་བརྒྱ་ཧ་རི་བྱས་པ་ལ་གཞི་ནང་ཉོན་མོངས་དོན་ལ་འགྱུར་བ་མ་བདེ་ཡང་། མ་པ་ཡིད་འཕྲོག་གསུམ་གྱི་ཞུ་ངོ་ལ། བདག་ལམ་ནོར་བཟང་ཕྱག་དར་ཐོས་པ་བྱས་ཟེར། ད་བཙུནམོ་500ཚུ་དང་ཧ་རི་ལཱ་ངནམ་འདི་ལུ་མནོ་བསམ་བཏང་སྟེ་གིས་སྦེ་བལྟ་བ་ཅིན་ང་གིས་ཧེ་མ་སླབ་མི་འདི་ལུ་འགྱུར་བཅོས་འབད་བ་ཏེ་དེ་སྦེ་བྱ་ཐབས་མ་བདེཝ་ཡོད་དེ་འབད་ས་ཅིག་རུང་ད་རེས་ཁྱེད་དམག་མི་གཉིས་དང་ཡིད་འཕྲོགམ་གྱི་ཞུ་ངོ་ལུ་ཏེ་དེ་སྦེ་ད་རེས་ནོར་བཟང་ཁྱོད་ར་གི་བསམ་འཆར་ཞུ་མི་ལྟར་དུ་སྦེ་ཏེ་འབད་བ་འདི་གིས་ར་འཐུས་པས་ཟེར་དེ་སྦེ་གནམ་མེད་ས་མེད་དགོངསམ་ཁྲེལ་ཆེ་ནི་འོང་ཟེར་ཞུ་ནི། དེ་ལས་དེ་གི་ནངས་པ་ལུ་ལྷོ་སྒོ་གི་ཐང་ནང་ལུ་ཏེ་ཁྲོམ་གྱི་མི་ལེ་ཤ་འཛོམས་བཅུག་པའི་གི་སྦུག་ལུ་ཧ་རི་དང་500ཚུ་འཁྱིད་དེ་གིས་སྦེ་ཏེ་ཁྲིམས་ཀྱི་ཁྱབ་བསྒྲགས་ཏེ་དེ་སྦེ་གནང་ནུག། བྱང་ཕྱོགས་རྗེ་འབངས་ག་ར་ལུ་བསམ་སྦྱོར་ངན་པའི་གི་ཧ་རི་ནག་པོ་ཟེར་མི་འདི་ལྟོ་གོས་གཏམ་གསུམ་གྱི་དོན་དུ་ལུ་ལཱ་ངན་འབད་དེ་གིས་སྦེ་ལཱ་ངན་འབད་དེ་གིས་འབད་ཞིན་ན་ཏེ་ང་ར་ཏེ་རང་སྡུག་བསྔལ་མྱོང་མི་འདི་ལུ་ཏེ་ཁྱེད་རང་གིས་ཧ་གོ་དགོཔ་ཏེ་སེམས་ཁ་ལུ་ངེས་ཟེར་བཀའ་གནང་ནུག། ཏེ་དེ་ལས་ས་རྟ་ཟླཝ་དང་པའི་གི་ཚེས་15་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་འདི་ལུ་ཕོ་བྲང་དགའ་བའི་བསམ་གླིང་གི་དེ་སྦེ་ཚོམས་ཆེན་ཚོགས་ཁང་ནང་ལུ་སྡེ་དགུ་འཁྱིལ་ཟེར་སྡེ་ལོངས་སྤྱོད་ཕུན་སུམ་ཚོགས་པའི་གི་ནང་དུ་ལུ་ཏེ་མི་འཇིགས་གདོང་ལྔ་གིས་བཏབ་པའི་གི་ཁྲི་གུ་ལུ་ཆོས་ཀྱི་རྒྱལ་པོ་ནོར་བུ་བཟང་པོ་བཞུགས་བཅུག་སྟེ་གིས་འབད་ཞིན་ན་བཟའ་བཏུང་ལ་སོགས་པ་ག་ནི་བ་རྒྱས་པའི་དྲངས་ཞིནམ་ལས་ཡབ་ཀྱིས་ཏེ་དེ་སྦེ་མགུལ་དར་བཀྲ་ཤིས་རྟགས་བརྒྱད་དང་བཀྲ་ཤིས་རྫས་བརྒྱད་རྒྱལ་སྲིད་སྣ་བདུན་ལ་སོགས་པ་ཏེ་མཚོན་བྱེད་ཕུལ་བ་དང་ཐུགས་དམ་བཛྲ་ཀུན་འདུས་ཏེ་དེ་སྦེ་ཕྱག་ལུ་ཡང་ཕུལ་ཞིན་ན་གཞན་ཡང་ཁྲི་དར་གྱི་འབུལ་བ་བསམ་གྱིས་མ་ཁྱབ་པ་ལེ་ཤ་ཅིག་ར་ཕུལ་གནང་ནུག་ཟེར་ཞུ་ནི། དེ་གི་ཤུལ་ལུ་ར་ཏེ་ལྷ་སྡེ་མི་སྡེ་ག་ར་གིས་འབུལ་བ་རིམ་པ་བཞིན་དུ་ཕུལ་མི་ཏེ་རུ་ཁག་སྒྲིག་སྟེ་གིས་འབད་ཞིན་ན་ཏེ་ཐག་རིང་གི་ས་ཁ་ལས་རྫོགས་ནི་མེདཔ་ཅིག་འོང་སྟེ་གིས་སྦེ་ཏེ་གནམ་ལོ་ཉི་ཟླ་བཟུམ་ཅིག་ཟེར་བའི་གི་སྙན་གྲགས་རྒྱལ་ཁབ་མཐའ་ཡི་ག་ཏེ་ཡང་ཁྱབ་པ་ལས་བརྟེན་ཏེ་ནོར་བཟང་གིས་ལེགས་དར་ཕུལ་ནི་གི་དོན་དུ་ལུ་ལོ་དང་ཟླཝ་སྦེ་ར་འགོར་བའི་གི་ས་གནས་ལས་མཐའ་ཡི་གི་རྒྱལ་ཕྲན་ཚུ་ལུ་ཡང་ཏེ་དེ་སྦེ་འཇུག་སྒོ་སོགས་མི་བྱེད་པ་ཟེར་དཔྱེ་འབདན་ཏེ་ཕྱོགས་བཞི་ལས་ས་སྨུག་སྤུབས་བཟུམ་ རྒྱུན་ཆད་མེད་པར་བྱུང་སྟེ་གི་སྦེ་ཆོས་ཀྱི་རྒྱལ་པོ་ནོར་བུ་བཟང་པོའི་གི་བཀའ་དྲིན་གྱིས་སྦེ་རྒྱ་གར་བྱང་ཕྱོགས་ཀྱིས་གཙོས་པའི་གི་འཛམ་གླིང་མཐའ་ཡས་ག་ར་ལུ་བདེ་སྐྱིད་དང་ལྡན་ཆར་ཆུ་དུས་སུ་ལུ་བབས། ལོ་ཕྱུགས་རྟག་ཏུ་ལེགས་ཏེ་གི་སྦེ་ནད་མཚོན་མུ་གེ་གི་མིང་ཙམ་ཡང་མ་གོ་བར་ནོར་བཟང་ཏེ་ཁྲིའི་གུ་ལུ་ཕེབས་པའི་གི་ཕྱག་ལཱ་འགོ་ཐོག་ར་སངས་རྒྱས་བསྟན་པའི་གི་དོན་དུ་ལུ་སྨོན་ལམ་ཆེན་པོ་ཡང་བཙུགས་གནང་། ཕོ་བྲང་ནང་ལུ་འཕགས་པའི་དགེ་འདུན་པ་ལེ་ཤ་ར་གདན་འདྲེན་ཞུ་སྟེ་གི་སྦེ་ཏེ་ཞབས་ཏོག་བསྙེན་བཀུར་ཏེ་དེ་སྦེ་ཕྱག་རྗེས་འདི་ཚུ་འབོར་ཆེ་ཏོག་ཏོ་སྦེ་གནང་སྟེ་གི་སྦེ་ཞིནམ་ལས་དུས་ཡུན་ཟླཝ་ལྷགཔ་ཅིག་ཏེ་རྒྱལ་བསྟན་ཏེ་དེ་སྦེ་བཙུགས་གནང་ཞིནམ་ལས་འབངས་མི་སེར་ཚུ་ལུ་ཡང་ཁྲལ་ཆེན་ཡོད་མི་ཚུ་ཡང་ཏེ་དེ་སྦེ་དགོངས་ཡངས་མཛད་གནང་བའི་གི་ཁར་ལུ་སྤྱང་ཀ་ཚུ་ལུ་རྒྱུ་དངོས་སྦྱིན་པ་གནང་སྟེ་གི་སྦེ་བཀྲེས་སྐོམ་གྱི་སྡུག་བསྔལ་ལས་སེལ་གནང་ནུག། ཏེ་དགོན་གནས་བཀྲ་ཤིས་ཆོས་སྡིངས་ཀྱི་ཡབ་ཆེན་གྱིས་ཕ་རི་ལུ་ཧེ་མ་དྲིན་བསྐྱངས་ཏེ་དེ་སྦེ་བསྐྱངས་བསྐྱངསམ་ཨིན་རུང་ལས་འབྲས་དུ་ཏེ་དེ་སྦེ་ཁྱད་དུ་བསད་དེ་གི་སྦེ་ཞིནམ་ལས་དྲིན་ལན་ལོག་ཏེ་དེ་སྦེ་འཇལ་ནི་གི་ལཱ་མང་རབས་ཅིག་འབད་ཡོད་པ་གིས་མ་ཚད་ལྷག་པར་དུ་ཡང་ལྔ་བརྒྱ་དོན་གྱིས་བཏབ་པའི་གི་ལཱ་ངན་ཧ་རི་ལུ་ནང་སོ་བྱོན་ཞིནམ་ལས་བསམ་སྦྱོར་ངན་པའི་གི་ལཱ་ཏེ་དེ་སྦེ་ངན་སྔགས་རྫས་ཀྱི་འཕྲུལ་ལུ་བརྟེན་ཏེ་གི་སྦེ་ཞིནམ་ལས་ནོར་བཟང་བྱང་ལུ་འགྱོ་དགོཔ་དང་ཡིད་འཕྲོགམ་རང་ཡུལ་ལུ་ལོག་འགྱོ་དགོཔ་ལ་སོགས་པའི་གི་བྱ་བ་ངན་པ་ཏེ་གཏམ་དོན་ལུ་མི་མཐུན་པའི་གི་བཀོད་རྒྱ་ད་རེས་ཞིབ་དཔྱད་འབད་བའི་སྒང་ཏེ་རང་གིས་འབད་བའི་གི་ལཱ་ངན་རྫུན་ཁ་བཟེད་དེ་གི་སྦེ་ལོག་ཏེ་དེ་སྦེ་སོང་ནི་དེ་གིས་ཤུལ་ལས་ག་ར་ཏེ་མིག་ཏོ་ལུ་ཕན་ནི་གི་དོན་དུ་ལུ་རང་གིས་ལཱ་ངན་འབད་བའི་གི་ཉེས་པ་ལུ་བརྟེན་དྲག་ཁྲིམས་བཅད་དེ་གི་སྦེ་ཧ་རི་ཉེས་པ་སྲོག་ཐོག་ལུ་བཏང་མི་དེ་ལུ་ག་ར་གིས་བལྟ་ཤིག་ཟེར། ཏེ་དེ་སྦེ་ཁྲམ་ཤིང་གི་སྤྱི་ཏོག་གུ་ལུ་བསྒྲགས་ཞིནམ་ལས་ཏེ་དེ་ལུ་ཁོང་ལྔ་བརྒྱ་ཚུ་ཡང་སྐོར་ར་རྐྱབ་པ་ལུ་འཁྱིད་དེ་གི་སྦེ་དོན་གྲུབ་དཔལམོ་ཏེ་མིག་ཏོ་ཡང་སྟོན་བཏང་ཏེ་མོ་གི་ཆ་རོགས་ཏེ་དེ་སྦེ་རྒན་གྲས་ཚུ་ཧ་པ་བཏོག། དེ་གི་འོག་གུ་ཚུ་ཏེ་དེ་སྦེ་ཁ་ཅིག་མགརཝ་དང་ཤན་པ་ཚུ་ལུ་ཏེ་དེ་སྦེ་མནེམ་དང་ཏེ་དེ་སྦེ་བཙུནམོ་གཞོན་གྲས་ཚུ་ཁྲལ་པ་ཉམ་ཆུང་ཚུ་གིས་མནེམ་སྦེ་བྱིན་ཞིནམ་ལས་ཏེ་དེ་སྦེ་སོང་ནུག། གཞན་དེ་བཞིན་ཆོས་བཙུནམོ་ཆ་ཁྱབ་ལཱ་ངན་འདི་ལུ་མནོ་བསམ་བཏང་སྟེ་གི་སྦེ་བལྟ་བ་ཅིན་ཉེས་པ་སྲོག་ཐོག་ལུ་ཐུགཔ་ཨིན། ཏེ་དེ་སྦེ་ཨིན་རུང་ཡང་ད་རེས་ཡིད་འཕྲོགམ་གིས་ཞུ་བ་ཡང་ལས་ཡང་དུ་ཕུལ་བ་ལས་བརྟེན་ཉེས་པ་སྲོག་ཐོག་ལུ་མེདཔ་ཅིག་སྦེ་དགོངས་ཡངས་གནང་ཡི། ད་ལས་ཕར་རང་རང་སོ་སོ་གི་གནས་ལུ་ཏེ་དྲན་པ་དང་ཤེས་བཞིན་གྱི་སྒོ་ལས་སྦེ་སྡོད་ཐངས་ཤེས་དགོཔ་གལ་ཆེ་ཟེར་ཏེ་དེ་སྦེ་བཀའ་ཁྱབ་གནང་སྟེ་གི་སྦེ་ཞིབ་དཔྱད་ཀྱི་ལཱ་འདི་ཏེ་མཇུག་བསྡུ་སྟེ་གི་སྦེ་གནང་ནུག། དེ་འབདཝ་ལས་བརྟེན་ཏེ་གི་སྦེ་ཏེ་དེ་སྦེ་ཡབ་སྲས་གཉིས་དང་ཡིད་འཕྲོགམ་གསུམ་གྱི་བར་ན་ཡང་གཅིག་གིས་གཅིག་ལུ་ཐེ་ཚོམ་གྱི་དོགས་པ་ག་ར་བསལ་ཏེ་གི་སྦེ་དྭངས་འཕྲོས་འཕྲོས་སྦེ་ཡར་སོང་ནུག་ཟེར་ཞུ་ནི། དེ་ལས་ཡབ་ཀྱིས་ད་རུང་ཡང་ནོར་བཟང་ལུ་རྒྱལ་ཁྲི་དངོས་གཞི་གི་མངའ་གསོལ་དགའ་སྟོན་གྱི་བཅའ་སྒྲིག་ཚུ་ཏེ་ག་ཅི་གི་ཐད་ལས་ཡང་མ་གཏོགས་བཏུབ་སྦེ་ཟླཝ་ལྷགཔ་ཅིག་གི་རིང་ལུ་གནང་སྟེ་གི་སྦེ་ཏེ་རང་གི་མངའ་འོག་གི་རྫོང་ཁག་ཆ་མཉམ་གྱི་འབངས་མི་སེར་ཚུ་ལུ་ནོར་བཟང་རྒྱལ་ཁྲི་གུ་ལུ་བྱོནམ་ད་གི་གཟའ་སྐར་ཕུན་སུམ་ཚོགས་པ་དང་བསྟུན་ཏེ་གི་སྦེ་ཁྲི་དར་ཏེ་དེ་བ་ཕུལ་བར་འོང་དགོ་པའི་གི་ཁྱབ་བསྒྲགས་བཀྲམ་གནང་བཞིན་དུ་ཏེ་ཆ་མཉམ་འཛོམས་ཏེ་གི་སྦེ་གླུ་གཞས་དང་རྟ་རྒྱུག་མདའ་རྩེད་ལ་སོགས་པའི་གི་ལྟདམོ་ཚུ་དང་ཏེ་རྒྱུ་དངོས་པོ་གི་ཏེ་འབྱོར་པ་ག་ནི་བ་ཕུན་སུམ་ཚོགས་པའི་གི་ལོ་རྒྱུས་རང་གི་མངའ་འོག་གི་ལྷ་སྡེ་མི་སྡེ་ཏེ་200་བར་ཏེ་དེ་སྦེ་མར་ག་ཏེ་ཡང་དེ་སྦེ་གཏམ་སྙན་གྲགས་ཀྱིས་སྦེ་ཁྱབ་སྟེ་གི་སྦེ་ཞིནམ་ལས་ཕོ་བྲང་དགའ་བའི་བསམ་གླིང་ལུ་ཏེ་དེ་སྦེ་ཉིན་དེ་གཉིས་ཀྱི་དབྱིངས་ནང་ལུ་བཞུགས་ནུག་ཟེར་ཞུ་ནི། དེ་སྒང་བཙུནམོ་གཞོནམ་ཤོས་གཉིས་བསམ་གཏན་དགོན་རྩ་ཟེར་ས་ལུ་ཏེ་དེ་སྦེ་ཆོས་འབད་དེ་གི་སྦེ་སྡོད་ནུག། གཞན་ཡང་སངས་རྒྱས་ཀྱི་བསྟན་པ་དང་འགྲོ་བ་སེམས་ཅན་གྱི་དོན་དུ་ལུ་མཛད་བཟང་བསམ་གྱིས་མ་ཁྱབ་པ་རྒྱལ་ཁབ་མཐའ་ཡས་ག་ཏེ་ཡང་ཏེ་ཁྱབ་སྦེ་ཏེ་དེ་སྦེ་བཙུགས་གནང་སྟེ་གི་སྦེ་ཞིནམ་ལས་ཏེ་བསྟན་པ་དང་འགྲོ་བའི་གི་ཏེ་དཔལ་མགོན་དུ་གྱུར་ཏེ་གི་སྦེ་བཞེད་དོན་ལྷུན་གྱིས་གྲུབ་པའི་གི་ཏེ་དེ་སྦེ་མཐོང་ཐོས་དྲན་རེག་གི་འགྲོ་བ་སེམས་ཅན་ཚུ་ལུ་མོས་གུས་སྐྱེ་བར་མཛད་པ་ཏེ་དེ་སྦེ་མཛད་ནུག་ཟེར་ཞུ་ནི། ཏེ་ཆོས་ཀྱི་རྒྱལ་པོ་ནོར་བུ་བཟང་པོ་གིས་ཡང་ཐར་པ་ལེའུ་བཞི་དྲུག་བསྐུལ་བ་དང་ཏེ་རང་དོན་དོན་གྲུབ་ཆེད་ཀྱི་ཏེ་བླ་དཔོན་མི་དྲག་རྒྱལ་ཁབ་ཀྱི་སྦྱིན་བདག་ཏེ་དེ་ལས་ཡུལ་སྦོམ་ཆུང་ག་ཏེ་ཡང་གཟིགས་ཕུལ་ཚུ་གིས་ཏེ་དེ་སྦེ་དགོངས་དོན་དུ་སྣོན་འཕྲི་དགོངས་ལུགས་སོགས་ཏེ་དེ་སྦེ་ལུས་ཀྱི་གར་སྟབས་རྣམ་འགྱུར་ལེ་ཤ་གི་སྒོ་ལས་ཕུལ་དོ་བཟུམ་མཇུག་ལུ་བཀྲ་ཤིས་པའི་གི་གླུ་དབྱངས་ ཏེ་བརྗོད་བྱའི་གི་ཚིག་དེ་སྦེ་གསུངས་ནུག། སྐྱབས་གནས་ཀུན་འདུས་དྲིན་ཅན་བླ་མ་ཡི། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། བཀྲ་ཤིས་དགེ་བ་སྲས་བཅས་སློབ་མར་བཅས། དེ་རིང་བཀྲ་ཤིས་ཕྱག་གཡང་གཡང་དུ་བྱོན། འཇིག་རྟེན་མུན་པ་སེལ་བ་ཉི་ཟླ་ཡང་། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། གེ་སར་དཔའ་རྟུལ་འཛོམས་པ་དམག་གི་གཡང་། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། རིགས་ཀྱི་བུ་ཚ་གྲངས་མེད་འཕེལ་བའི་གཡང་། དེ་རིང་བཀྲ་དང་ཕྱག་དང་གཡང་དུ་ལེན། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། གདེངས་ཅན་སྨྱོ་བ་ལ་སོགས་འཆི་བའི་གཡང་། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། འཁོར་ལོས་སྒྱུར་རྒྱལ་ལ་སོགས་མི་ཡི་གཡང་། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། གང་བསམ་རྐྱེན་གྱིས་བགྲོད་པ་རྟ་ཡི་གཡང་། དེ་རིང་བཀྲ་ཤིས་ཕྱག་དང་གཡང་དུ་བྱོན། བྱིན་རླབས་འགྱུར་བ་བླ་མའི་བཀྲ་ཤིས་ཤོག། དངོས་གྲུབ་འབྱུང་བ་ཡི་དམ་བཀྲ་ཤིས་ཤོག། བར་ཆད་སེལ་བ་མཁའ་འགྲོའི་བཀྲ་ཤིས་ཤོག། ཉིན་ཡང་བདེ་ལེགས། མཚན་ཡང་བདེ་ལེགས་ཤིང་། ཉིན་དང་མཚན་མོ་རྟག་ཏུ་བདེ་ལེགས་ཤིང་། སྐྱབས་གནས་དཀོན་མཆོག་གསུམ་གྱི་བཀྲ་ཤིས་ཤོག། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ལས་ད་ཆོས་གོས་ནོར་བཟང་གི་རྣམ་ཐར་དེ་ཏེ་མཇུག་བསྡུ་ཚར་ཡི་ཟེར་ཞུ་ནི།